ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܫܠܡܝ ܘܚܘܒܝ ܩܒܠܘܢ. ܐܝܩܪܐ ܓܘܪܐ ܝܠܗ ܐܡܝܢܐܝܬ ܕܬܦܩܐ ܒܝܘܟܘܢ ܓܘ ܚܘܪܙܐ ܦܪܝܫܐ. ܚܠܩܬܐ ܕܐܕܝܘܡ، ܝܢ ܬܟܪܙܬܐ ܕܐܕܝܘܡ، ܝܘܡܐ ܕܚܕܒܫܒܐ 27 ܒܫܒܛ ܫܢܬܐ ܕ2022، ܝܠܗ ܦܪܝܫܬܐ ܡܢ ܬܟܪܙܝܬܐ ܝܢ ܚܘܪܙܐ ܕܬܦܩܝܬܐ ܕܥܕܢܬܐ ܐܚܪܢܐ. ܝܘܡܢܐ ܒܬ ܬܦܩܚ ܒܪܒܝ ܣܡ ܐܕܘܪܕ. ܣܡ ܐܕܘܪܕ ܝܠܗ ܚܕ ܐܬܘܪܝܐ ܟܫܝܪܐ، ܚܕ ܓܠܝܘܢܝܐ ܫܪܝܪܐ، ܘܪܒܝ ܣܡ ܝܗܘܐ ܡܕܒܪܢܐ ܕܢܘܠܐ ܐܬܘܪܝܐ ܕܙܕܩ̈ܐ ܕܒܪܢܫܐ ܩܐ ܡܬܚܐ ܕܟܡܐ ܫܢ̈ܐ. ܘܐܕܝܘܡ ܕܘܪܫܢ ܘܒܘܩܪ̈ܐ ܘܦܘܢܝ̈ܐ ܒܬ ܗܘܝ ܥܠ ܩܘܡܝܬܐ ܕܒܪܐ ܠܗܘܢ ܓܘ ܚܒܘܪ ܡܢ ܫܒܥܐ ܫܢ̈ܐ، ܐܝܡܢ ܕܐܢܝ ܪܗܝܒܝ̈ܐ ܕܦܝܫܐ ܝܢܐ ܩܪܝܐ ISIS ܝܢ داعش، ܣܦܚ ܠܗܘܢ ܥܠ ܡܬܘܬܐ ܕܚܒܘܪ، ܟܕ ܚܕ ܡܢܝܢܐ ܕܐܬܘܪ̈ܝܐ ܦܝܫ ܠܗܘܢ ܚܛܝܦܐ، ܩܘܪܒܐ ܕ250 ܦܪ̈ܨܘܦܐ ܦܝܫ ܠܗܘܢ ܐܣܝܪ̈ܐ، ܘܚܕܟܡܐ ܡܢ ܕܐܢܝ ܡܬܘܬܐ ܦܝܫ ܠܗܘܢ ܛܠܝܚ̈ܐ، ܥܘܡܪ̈ܢܐ ܦܝܫ ܠܗܘܢ ܡܦܘܩܐ ܘܛܠܝܚ̈ܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܪܒܝ ܣܡ ܝܗܘܐ ܓܠܝܘܢܝܐ ܓܘ ܐܬܪܐ ܕܣܘܪܝܐ، ܟܬܝܒܐ ܝܠܗ ܘܦܠܝܚܐ ܝܠܗ ܓܘ ܪܒܐ ܝܘܕܥ̈ܐ ܐܬܘܪ̈ܝܐ، ܕܡܨܢ ܬܟܪܢ ܫܡܐ ܕܝܗ، ܡܢܫܝܢ ܚܕܟܡܐ، ܘܡܢ ܟܡܐ ܫܢ̈ܐ ܐܝܡܢ ܕܥܪܩ ܠܗ ܘܐܬܐ ܠܗ ܠܡܠܟܘܬܐ ܕܣܘܝܕܢ، ܘܡܢ ܟܡܐ ܫܢ̈ܐ ܦܠܚܐ ܝܠܗ ܐܝܟ ܚܕ ܝܘܕܥܝܐ ܝܢ ܓܠܝܘܢܝܐ ܓܘ ܦܪܣܩܠܐ ܕܡܠܟܘܬܐ ܕܣܘܝܕܢ. ܘܚܫܚܬܐ ܝܠܗ ܠܡܕܟܘܪܐ ܐܝܟ ܚܕ ܓܠܝܘܢܝܐ ܘܦܠܚܐ ܓܘ ܝܘܕܥ̈ܐ ܬܒܝܠܝ̈ܐ ܘܝܘܕܥ̈ܐ ܕܝܗ ܘܝܘܕܥ̈ܐ ܡܪܐ ܕܐܝܩܪܐ، ܘܠܐ ܕܐܗܐ ܦܪܨܘܦܐ ܡܚܟܐ ܝܢ ܗܡܙܡ ܠܫܪܪܐ، ܘܠܐ ܓܢܐ ܠܐ ܠܘܓܒܐ ܘܠܐ ܠܘܐ ܠܚܕ ܠܦܘܬ ܚܕܐ ܥܠܬܐ. ܘܡܚܕ ܡܘܕܟܪܝ ܩܕ ܡܬܘܬܢ ܦܝܫ ܠܗܘܢ ܛܠܝܚ̈ܐ ܘ250 ܟܢܬܐ ܦܝܫ ܠܗܘܢ ܚܛܝܦܐ ܘܐܣܝܪ̈ܐ ܡܢ ܩܘܪܒܐ ܕܫܒܥܐ ܫܢ̈ܐ، ܝܗܘܐ 23 ܒܫܒܛ ܟܕ ܐܝܐ ܩܘܡܬܐ ܒܪܐ ܠܗ. ܘܐܝܬܠܢ ܚܕܟܡܐ ܒܘܩܪ̈ܐ ܡܚܕܘܢ ܡܪܐ، ܩܕ ܚܕ ܡܢ ܕܐܢܝ ܒܘܩܪ̈ܐ ܫܘܪܝܐ ܝܠܗ، ܡܐ ܝܗܘܐ ܕܩܘܡ ܠܗ ܒ23 ܒܫܒܛ، ܘܕܐܟܝ ܗܘܐ ܠܗ ܐܝܟܢܝܘܬܐ ܕܗܘ ܙܒܢܐ ܓܘ ܡܬܘܬܐ ܕܚܒܘܪ، ܡܝܩܪܐ ܪܒܝ ܣܡ. ܒܫܠܡܐ ܪܒܝ ܣܡܝܪ ܚܘܫܒܐ، ܒܣܝܡܐ ܪܒܐ ܩܘܒܠ ܛܝܒܘܬܐ ܡܢ ܡܝܩܪܘܬܘܟ ܦܪܨܘܦܐܝܬ ܘܡܢ ܗܓܝܢܐ ܐܬܘܪܝܐ ܘܩܝܘܡܐ ܕܐܗܐ ܦܬܐ ܕܕܦܐ ܕinternet. ܦܚܠܬܐ ܪܒܝ ܣܡ. ܦܚܠܬܐ ܪܒܝ ܣܡ، ܚܕ ܡܢܕܝ ܡܘܢܫܐ ܠܝ. ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܐܦܢ ܕܚܝܪܝ ܚܕܟܡܐ ܡܢܕܝܢ̈ܐ. ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ ܡܢ ܩܕܡ ܗܘܬ ܠܢ ܦܘܢܝܐ ܠܐܗܐ ܒܘܩܪܐ ܩܕܡܝܐ. ܦܚܠܬܝ ܪܒܐ. Yes. ܡܨܢ ܟܠ ܒܚܕܝܐ. ܒܣܝܡܐ ܪܒܐ ܪܒܝ ܣܡܝܪ ܘܒܣܝܡܐ ܩܕ، ܝܥܢܝ ܩܘܒܠ ܛܝܒܘܬܐ ܘܬܘܕܝܬܐ ܕܗܘܐ ܠܝ ܐܟܐ ܡܢܘܟܘܢ. ܒܫܪܪܐ، ܝܥܢܝ ܐܢܐ ܝܘܢ ܡܘܕܟܪܘܟ ܗܬܝ، ܐܢܐ ܝܘܢ ܒܪܝܢܐ ܕܐܬܪܐ ܕܣܘܪܝܐ، ܒܪܝܢܐ ܕܚܒܘܪ، ܡܢ ܚܕ ܒܝܬܘܬܐ ܕܐܝܬ ܠܗ ܝܨܝܦܘܬܐ ܒܬܩܢܝܐ ܘܩܠܡܐ ܘܒܕܝܘܬܐ ܘܟܬܒܬܐ ܘܟܬܒ̈ܐ. ܗܕܟܐ ܡܢ ܙܥܘܪܘܬܢ ܗܕܟܐ ܒܪܝܐ، ܒܒܝ ܗܕܟܐ ܝܗܘܐ، ܣܒܝ ܗܕܟܐ ܝܗܘܐ. ܘܐܚܢܢ ܓܘ ܒܝܬܐ ܗܕܟܐ ܩܝܡܐ، ܐܝܬܠܢ، ܡܚ ܐܡܪܝ ܝܨܝܦܘܬܐ ܘܐܣܘܪܐ ܒܕܝܘܠܦܢܐ ܘܟܬܒܬܐ ܘܩܠܡܐ ܘܩܢܝܐ ܘܒܕܝܘܬܐ. ܦܠܝܚܢ ܓܘ ܡܫܛܚܐ ܕܝܘܕܥܐ ܩܐ ܡܬܚܐ ܝܪܝܟܐ، ܐܢܐ ܥܘܡܪܝ ܝܗܘܐ 20 ܫܢ̈ܐ، ܟܡ ܫܪܝ ܠܝ ܟܬܒܐ ܓܘ ܡܓܠܐ ܘܣܦܪ ܝܘܡܐ ܘܣܦܪ ܙܒܢܐ ܕܘܙܘܬܐ. ܒܠܫܢܐ ܥܪܒܝܐ ܡܢܕܝ ܩܕܡܝܐ، ܝܥܢܝ المحرر News، ܐܝܬ ܗܘܐ ܚܕ جريدة لبنانية ܦܠܛܐ ܗܘܐ ܓܘ ܚܕ ܣܦܪ ܝܘܡܐ، ܚܕ ܣܦܪ ܙܒܢܐ، ܐܝ ܦܠܛܐ ܗܘܐ ܓܘ ܣܘܪܝܐ، ܬܡܐ ܡܫܘܪܐ ܠܝ ܒܓܗܐ ܩܕܡܝܬܐ ܟܬܒ ܠܝ ܚܕ article، ܚܕ مقال، ܘܚܪܬܐ ܫܘܪܐ ܠܝ ܦܠܚ ܠܝ ܡܢ ܦܪܣܩܠܐ ܕܐܫܘܪ ܓܘ ܢܘܗܕܪܐ ܓܘ ܕܗܘܟ، ܘܚܪܬܐ ܦܠܚ ܠܝ ܡܢ ܦܪܣ ܚܙܘܐ ܕܐܫܘܪ ܓܘ ܒܓܕܕ، ܐܬܝܪܝܬܐ ܕܐܫܘܪ، ܡܢ ܫܢܬܐ 2005 ܗܠ 2009. ܘܚܪܬܐ ܐܢܐ ܫܘܢܝ ܗܘܐ ܠܝ ܡܢ ܣܘܪܝܐ، ܡܛܐ ܗܘܐ ܠܝ ܠܐܟܐ ܩܐ ܣܘܝܕܢ، ܘܐܟܐ ܦܠܝܚܐ ܝܘܢ ܓܘ Assyria TV، ܚܕ ܡܬܚܐ ܕܚܕ ܬܠܬܐ ܫܢ̈ܐ، ܐܝܢܝ ܕܝܠܗ ܠܐܟܐ ܓܘ ܣܘܝܕ، ܚܕ ܦܪܣ ܚܙܘܐ ܐܬܘܪܝܐ الويب، ܘܚܪܬܐ ܗܕܝܐ ܐܢܐ ܐܫܬܐ ܫܢ̈ܐ ܦܠܚܐ ܝܘܢ ܓܘ ܦܪܣܩܠܐ ܕܡܠܟܘܬܐ ܕܣܘܝܕ، ܦܪܣܩܠܐ ܪܫܡܝܐ ܕܐܬܪܐ. ܡܕܟܪܘܟ ܪܒܝ ܣܡܝܪ، ܐܢܐ ܝܘܢ journalist، ܐܢܐ ܝܘܢ صحفي، ܓܠܝܘܢܝܐ، ܠܐ ܝܘܢ ܡܢ ܚܕ ܓܒܐ ܕܪܩܘܒܠ ܕܚܕ ܓܒܐ ܐܚܪܢܐ، ܠܐ ܝܘܢ ܡܢ ܚܕ ܐܢܫܐ ܕܪܩܘܒܠ ܕܚܕ ܐܢܫܐ ܐܚܪܢܐ، ܠܐ ܝܘܢ ܡܢ ܚܕ ܪܢܝܐ ܕܪܩܘܒܠ ܕܚܕ ܪܢܝܐ ܐܚܪܢܐ، ܚܣ ܦܪܝܫܐܝܬ ܐܕܝܘܡ ܒܥܝܢ ܡܩܪܒܢ facts، حقائق، وليس ܪܢܝܐ، ܒܥܝܢ ܝܗܒܢ ܫܪܪܐ ܘܠܐ ܪܢܝܐ. ܩܐ ܗܕܟ ܡܢܕܝܢ̈ܐ ܕܦܝܫ ܕܪܫܚ ܠܗ ܐܕܝܘܡ، ܠܐ ܝܢ ܐܢܐ ܒܚܫܒܐ ܗܕܟܐ، ܡܢܕܝܢ̈ܐ ܕܝܢܐ ܒܪܝܐ ܝܘܚ ܥܒܕܐ ܒܣ ܡܕܟܪܬܐ ܕܐܘ ܡܢܕܝ ܕܒܪܐ ܠܗ ܘܩܘܡ ܠܗ ܓܘ ܚܒܪ ܝܘܡ 23 ܒܫܒܛ 2015. ܒܣ ܕܐܝܢܝ ܝܠܗ ܚܠܩܬܐ ܕܝܢ، ܘܒܣ ܗܕܟ ܒܗܡܙܡܚ، ܠܐ ܝܠܗ ܒܣ ܕܝܝ ܘܠܐ ܐܢܐ ܡܘܕܝ ܚܫܒܢ ܡܘܕܝ ܬܚܡܢܢ. ܐܝܢܐ facts، حقائق، ܡܘܕܝ ܝܠܗ ܒܪܝܐ ܒܥܕܢܐ. ܩܕ ܒܩܪܢ، ܩܕ ܝܗܒܢ ܦܘܢܝܐ ܠܒܘܩܪܘܟ، 23 ܒܝܪܚܐ ܝܗܘܐ ܡܢ ܩܕܡ ܕܝܕܥܚ ܡܘܕܝ ܒܪܐ ܠܗ ܓܘ 23 ܒܝܪܚܐ، ܝܢ ܕܪܚ ܚܕܟܡܐ ܠܒܬܪܐ، ܩܕ ܚܙܚ ܡܘܕܝ ܒܪܐ ܗܘܐ ܠܗ ܓܘ ܕܗܝ ܕܘܟܬܐ ܕܦܢܝܬܐ ܕܚܒܘܪ ܡܢ ܩܕܡ ܥܕܢܐ. ܡܢܝ ܐܝܬ ܓܘ ܕܗܝ ܡܫܛܚܐ، ܡܢܝ ܐܝܬ ܐܠܗ ܠܩܕܠܗ ܘܠܡܫܬܐܠܢܘܬܐ ܕܝܗ ܝܠܗ ܝܘܩܪܐ ܕܫܩܠܬܐ ܕܡܫܐܠܢܘܬܐ ܕܫܝܢܐ، المسؤولية الأمنية، ܓܘ ܕܗܝ ܦܢܝܬܐ. ܩܕ ܝܕܥܚ ܡܬܘ̈ܬܐ ܕܚܒܘܪ ܝܢܐ 34 ܡܬܘ̈ܬܐ، ܠܬܪܝ ܕܦܢ̈ܐ، ܬܪܝ ܦܬܘ̈ܬܐ، ܬܪܝ ܦܢܝ̈ܬܐ، ܝܥܢܝ ܬܪܝ ܦܬܘ̈ܬܐ ܕܢܗܪܐ ܕܚܒܘܪ. ܡܬܘ̈ܬܢ ܫܛܝܚܐ ܝܢܐ ܠܕܐܘܐ، ܠܓܘ ܕܐܝܐ ܦܢܝܬܐ. ܐܪܫܟܝܬܐ ܕܡܬܘ̈ܬܢ ܝܠܗ ܡܕܝܢܬܐ ܕܬܠܬܡܪ. ܬܠܬܡܪ ܝܠܗ ܚܕ ܦܢܝܬܐ، ܚܕ ܡܬܐ، ܐܝܢܝ ܝܠܗ actually ܚܕ municipality، ܚܕ بلدية ܝܠܗ. ܟܪܚܝܘܬܐ ܕܐܝܬ ܓܘܗ ܕܝܗ ܡܢܝܢܐ ܓܘܪܐ ܒܣ ܡܬܣܓܝ ܡܢ ܐܢܫ̈ܐ ܕܝܢ، ܡܢ ܥܡܐ ܕܝܢ ܐܬܘܪ̈ܝܐ. ܐܝܢܐ ܐܘܦ ܐܝܬ ܓܘܗ ܥܪ̈ܒܝܐ ܘܩܘܪ̈ܕܝܐ. ܡܢ ܓܒܐ ܐܣܬܪܬܝܓܝܐ، ܬܠܬܡܪ ܝܠܗ ܚܕ ܕܘܟܬܐ ܪܒܐ استراتيجي، ܩܡܘܕܝ؟ ܣܒܒ ܝܠܗ ܥܠ ܚܕ ܩܛܪܐ ܕܐܪܒܥܐ ܐܘܪ̈ܚܬܐ، ܚܕ ܐܘܪܚܐ ܝܐܙܠܐ ܩܐ ܐܠܦܘ ܩܐ حلب، ܚܕ ܐܘܪܚܐ ܝܐܙܠܐ ܩܐ ܚܣܟܐ، ܬܝܡܢܐ، ܘܚܕ ܝܐܙܠܐ ܩܐ ܩܡܫܠܝܐ ܘܡܢܗ ܩܐ عراق، ܒܐܘܪܚܐ ܕܡܕܢܚܐ، ܘܚܕ ܝܐܙܠܐ ܩܐ ܓܪܒܝܐ ܠܪܫ ܥܝܢܐ ܘܩܐ ܬܘܪܟܝܐ. ܓܘ ܬܠܬܡܪ ܐܝܬܢ ܐܘܐ ܩܛܪܐ ܕܐܘܪ̈ܚܬܐ ܘܐܝܬܢ ܚܕ ܓܫܪܐ. ܐܘܐ ܓܫܪܐ ܝܠܗ ܪܒܐ استراتيجي، ܩܡܘܕܝ؟ ܣܒܒ ܠܝܬ ܕܘܟܢ̈ܐ ܐܚܪ̈ܢܐ ܩܘܪܒܐ ܡܨܝ ܐܛܡܒܝܠ̈ܐ ܘܪܕܝܬܐ ܘدبابات، ܡܫ ܐܡܪܚ، ܝܥܢܝ، ܫܪܟܐ ܐܚܪܢܐ ܕܪܕܝܬܐ ܕܦܝܕܝ ܡܢ ܕܦܢܐ ܠܕܦܢܐ ܐܠܐ ܪܫ ܕܐܘܐ ܓܫܪܐ. ܩܐ ܗܕܟ ܝܗܘܐ ܩܐ ܓܒܐ ܕܝܗܘܐ ܦܠܫܐ ܬܡܐ ܓܘ ܕܗܝ ܦܢܝܬܐ ܝܠܗ استراتيجي، استراتيجيܐ ܩܐܠܢ ܘܝܠܗ ܐܢܢܩܝܐ. ܓܘ ܦܢܝܬܐ ܐܝܬܢ ܩܘܪ̈ܕܝܐ، YPG ܐܝܩܪܝ ܝܢܐ، ܐܢܝ ܝܢܐ ܫܩܝܠܐ، ܝܥܢܝ ܪܘܫܡܐܝܬ ܡܢ ܚܘܟܡܐ ܕܣܘܪܝܐ ܩܡ ܝܗܒܠ ܠܗ ܩܐܠܝܗܝ ܡܫܬܐܠܢܘܬܐ ܕܐܢܘ ܐܢܝ ܡܚܡܝ ܠܗ ܐܝ ܦܢܝܬܐ. ܓܘ ܡܬܘ̈ܬܐ ܕܝܢ ܐܝܬܠܢ ܢܛܘܪ̈ܐ ܓܘ ܬܠܬܡܪ، ܐܝܬܠܢ حرس الخابور ܓܘ ܡܬܘ̈ܬܐ ܐܚܪ̈ܢܐ، ܘܐܝܬܠܢ مجلس العسكري السرياني. ܐܢܝ ܬܠܬܐ ܓܘܫܡܐ، ܡܢܝ ܝܠܗ ܒܘܫ ܓܘܪܐ، ܡܢܝ ܒܘܫ ܙܥܘܪܐ ܠܐ ܝܕܥܢ، ܐܝܢܐ، ܐܘ ܠܐ ܐܡܪܚ ܠܝܬܠܢ ܫܘܠܐ، ܐܝܢܐ ܐܢܝ ܝܢܐ ܟܠܗ ܓܘ ܕܐܝܐ ܦܢܝܬܐ ܕܚܒܘܪ ܝܢܐ ܫܩܝܠܐ ܡܫܬܐܠܢܘܬܐ ܫܝܢܝܬܐ. ܟܡܐ ܚܕ ܝܪܚܐ ܒܠܟܐ ܩܕܡ ܥܕܢܐ ܐܝܬ ܗܘܐ ܕܪܫܐ، ܩܝܕܬܐ ܒܬ ܐܚܕܕܐ، ܐܢܝ ܓܝܣܝ̈ܐ ܚܘܫ ܐܡܪܚ ܕܦܢܝܬܐ ܡܢ ܕܘܟܢ̈ܐ ܡܫܚܠܦ̈ܐ، ܩܝܕܬܐ ܝܗܘܐ ܒܬ داعش. ܘܚܪܬܐ ܝܗܒܠ ܠܗ، ܝܥܢܝ، تنبيه، تحذير، إنه ܒܐܬܚ ܒܨܦܚܚ ܠܡܬܘ̈ܬܐ ܕܝܘܟܘܢ. طبعا ܛܠܝܒܐ ܝܗܘܐ ܩܕܡ ܥܕܢܐ ܩܕ ܨܠܝܒ̈ܐ ܦܝܫܝ ܫܩܝܠܐ، ܨܠܝܒ̈ܐ ܕܥܕܬܐ ܝܥܢܝ ܦܝܫܝ ܫܩܝܠܐ، ܠܐ ܡܚܝ ܕܓܐ، ܐܢܫ̈ܐ، ܝܥܢܝ، ܦܪܥܝ ܙܘܙ̈ܐ، ܡܚ جزية ܩܐ ܐܢܫ̈ܐ، ܩܐ داعش، ܩܕ ܡܨܝ ܕܚܝܝ ܒܫܝܢܐ ܓܘ ܕܐܢܝ ܕܘܟܢ̈ܐ. ܚܪܬܐ ܒܪܐ ܠܗ ܐܘܐ، ܐܢܝ ܡܚ ܕܐܡܪܚ، ܓܘܠܬܐ ܘܫܩܠܬܐ ܙܝܢܐܝܬ، ܒܬ ܙܝܢܐ، ܒܬ أسلحة، ܒܝܠ داعش ܘܕܐܢܝ ܓܘܫܡܐ ܡܙܝܢܐ، ܕܐܢܝ الفصائل المسلحة. ܘܣܦܚ ܠܗ داعش ܡܬܘ̈ܬܐ ܒܨܦܪܐ ܕܝܘܡܐ ܕ23، ܒܚܒܪܝ ܝܗܘܐ ܝܘܡܐ ܕܬܪܘܫܒܐ، ܨܦܪܐ ܕ23 ܒܫܒܛ 2015. ܡܢܕܝ ܩܕܡܝܐ ܣܦܚ ܠܗ ܥܠ، ܡܚ ܕܐܡܪܝ ܐܢܐ ܝܢܐ، ܡܬܘ̈ܬܐ ܕܚܒܘܪ ܝܢܐ ܦܝܣܐ ܝܢܐ، ܝܥܢܝ، ܫܛܝܚܐ ܥܠ ܬܪܝ ܠܬܪܝ ܦܬܘ̈ܬܐ ܕܢܗܪܐ ܕܚܒܘܪ. ܦܬܐ ܬܝܡܢܝܬܐ، الضفة الجنوبية، ܕܝܠܗ ܡܢ ܬܡܐ ܐܦܝܐ داعش، ܡܢ ܕܝܗܘܐ ܓܘ ܛܘܪ̈ܢܐ، ܚܕ ܛܘܪܐ ܫܡܗ عبد العزيز، ܐܦܝܐ ܝܢܐ ܘܣܦܝܚܐ ܝܢܐ ܥܠ ܕܐܗܐ ܡܬܘ̈ܬܐ، ܣܦܝܚܐ ܝܢܐ ܠܬܠ ܫܡܝܪܢ، ܐܝܢܝ ܕܝܠܗ ܡܪܝ ܒܝܫܘܥ، ܘܡܬܘ̈ܬܐ ܐܚܪ̈ܢܐ، ܒܪܝܙܐ ܟܠܝܗܝ ܩܡ ܫܩܠܝ ܠܗ ܘܒܪܐ ܠܗ ܦܠܫܐ ܘܒܪܐ ܠܗ، ܩܐ ܚܕܟܡܐ ܡܬܘ̈ܬܐ ܐܝܬ ܗܘܐ ܦܠܫܐ ܒܝܠ ܐܢܫ̈ܐ ܕܡܬܐ ܘܒܝܠ ܕܐܢܝ ܪ̈ܗܝܒܝܐ. ܓܘ ܡܬܘ̈ܬܐ ܐܚܪ̈ܢܐ ܡܐܟ ܬܠ ܫܡܝܪܢ ܠܐ ܡܨܐ ܠܗܘܢ ܣܒܒ ܣܦܚܬܐ ܝܗܘܐ ܠܦܓܥܐ، ܝܗܘܐ مفاجأة. ܝܥܢܝ all of a sudden، ܩܕܡܬܐ ܣܥܬ 4، 5 ܩܕܡܬܐ، ܗܓܡ ܠܗܘܢ ܘܣܦܝܚ ܠܗܘܢ ܡܬܘ̈ܬܐ، ܠܝܬ ܗܘܐ ܥܕܢܐ ܩܕ ܐܢܫ̈ܐ ܡܗܙܪܝ ܗܘܘ ܠܗ ܓܢܝܗܝ. So ܩܕ ܠܐ ܡܪܝܚܢ ܠܗ ܦܘܢܝܐ، ܣܦܪܢ ܒܘܩܪ̈ܐ ܐܚܪ̈ܢܐ ܕܝܘܟ ܪܒܝ ܣܡܝܪ. ܒܣܝܡܐ ܪܒܐ ܪܒܐ، ܪܒܝ ܣܡ. ܒܫܪܪܐ ܗܕܟ ܝܠܗ ܡܘܕ ܡܕܟܪܘܟܘܢ ܩܕ ܡܝܩܪܘܬܘܟܘܢ ܝܘܬܘܢ ܡܚܕܐ ܒܝܬܘܬܐ ܕܝܬܐ، ܗܠܒܬ ܠܐ ܝܠܗ ܗܘܓܐ ܕܡܬܚܪܚ، ܘܟܕ ܝܘܬܘܢ ܡܚܕ ܡܝܪܢ ܓܠܝܘܢܪܐ، ܓܪܓ ܡܚܟܘܬܘܢ ܠܫܪܪܐ ܐܝܟ ܕܝܠܗ، ܘܗܠܒܬ ܡܢܕܝ ܕܐܡܪܘܬܘܢ ܠܗ ܟܠܝܗܝ ܒܢܝܐ ܝܠܗ ܠܬܫܪܪܐ ܘܒܢܝܐ ܝܠܗ ܠܬܚܘܝܬܐ ܘܫܛܪܐ. ܡܘܕܟܪܘܟܘܢ ܩܕ ܐܗܐ ܕܘܟܬܐ ܝܠܗ ܣܬܪܬܝܓܝܬܐ ܘܡܘܕܟܪܘܟܘܢ ܥܠܬ̈ܐ ܦܪ̈ܝܫܐ. ܐܝܢܐ ܡܚܕܘܢ ܫܡܝܥܐ ܩܕ ܩܘܪ̈ܕܝܐ، ܓܒܐ ܕܩܘܪ̈ܕܝܐ ܬܡܐ ܓܘ ܕܗܝ ܦܢܝܬܐ، ܐܝܬ ܗܘܐ ܠܗܝ ܐܝܕܐ ܓܘ ܕܐܗܐ ܫܘܠܐ، ܣܒܒ ܒܥܝ ܡܣܦܩܝ ܠܗ ܐܢ ܡܬܘ̈ܬܐ ܡܢ ܐܬܘܪ̈ܝܐ ܩܕ ܓܢܝܗܝ ܫܩܠܝ ܘܫܩܠܝ ܠܗܘܢ ܐܢ ܕܘܟܢ̈ܐ. ܡܘܕܝ ܝܠܗ، ܝܥܢܝ، ܠܐ ܝܘܢ ܐܡܪܐ ܪܥܝܢܘܟܘܢ، ܡܘܕܝ ܝܕܥܘܬܘܢ ܒܘܬ ܕܐܗܐ ܡܢܕܝ؟ ܩܕ ܦܐܫ ܣܘܚܨܝܐ ܐܗܐ ܡܢܕܝ، ܝܥܢܝ ܐܗܐ ܛܒܐ، ܝܢ ܐܗܐ ܐܝܟܢܝܘܬܐ، ܚܙܚ ܕܘܙ ܝܠܗ ܝܢ ܫܪܪܐ ܝܠܗ ܝܢ ܠܐ. ܓܪܓ ܚܙܚ ܡܘܕܝ ܝܠܗ ܒܪܝܐ ܠܐܪܥܐ. ܠܐܪܥܐ ܐܝܬܢ ܚܕ ܓܘܫܡܐ ܕܝܠܗ ܒܘܫ ܚܝܠܢܐ ܡܢ ܕܐܢ ܓܘܫܡܐ ܐܚܪ̈ܢܐ، ܡܢ ܓܒܐ ܕܝܡܘܓܪܦܝܐ، ܘܡܢ ܓܒܐ ܡܡܘܢܝܐ، اقتصادي، economically، ܘܡܢ ܓܒܐ ܕܙܝܢܐ. ܘܒܩܨܕܐ ܡܥܢܝܐ ܕܝܗ ܝܠܗ، ܝܥܢܝ ܣܘܟܠܐ ܕܝܗ ܝܠܗ ܩܘܪܕܝܐ، ܓܒܐ ܩܘܪܕܝܐ. ܐܘܐ ܓܒܐ ܐܚܪܢܐ ܕܝܢ ܠܐ ܝܠܗ ܪܒܐ، ܝܥܢܝ ܠܐ ܝܠܗ ܒܝܠ ܕܗܘ ܫܘܝܐ ܗܠܒܬ. ܘܠܐ ܓܒܐ ܕܥܪܒܝܐ. ܐܢܝ ܚܕ ܒܘܫ ܒܨܘܪܐ. ܩܡܘܕܝ ܝܠܗ؟ ܣܒܒ، ܝܥܢܝ، ܥܠܬܐ ܩܐ ܗܕܟܐ ܝܠܗ ܒܫܩܠܐ ܝܢܐ ܣܢܕܬܐ ܡܢ ܚܘܟܡܐ ܕܣܘܪܝܐ، ܡܢ ܫܘܠܛܢܘܬܐ ܕبشار الأسد، ܘܫܩܠܐ ܝܢܐ ܡܥܕܪܢܘܬܐ ܘܣܢܕܬܐ ܡܢ ܐܡܪܝܟܝ̈ܐ، ܫܩܠܐ ܝܢܐ ܣܢܕܬܐ ܡܢ ܐܘܪܘܣܢܝ̈ܐ، ܘܗܪ ܗܕܟ ܡܢ ܚܕ ܣܗܡܐ ܡܢ ܥܪܒܝ̈ܐ ܘܐܬܘܪ̈ܝܐ، ܟܠܝܐ ܝܢܐ ܡܢܝܗܝ. ܫܩܠܐ ܝܢܐ ܚܝܠܐ، ܐܝܬ ܠܗܝ ܚܝܠܐ. ܚܕ ܒܘܝܢܐ ܦܠܛ ܠܗ ܡܢ ܩܕܡ ܟܡܐ ܝܘܡܢ̈ܐ ܕܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܡܕܟܘܪܐ ܝܠܗ ܓܘܗ ܕܝܗ إنه ܐܝܬܢ ܢܝܫܐ ܩܐ تغيير ديموغرافي، ܩܐ ܫܘܚܠܦܐ ܕܝܡܘܓܪܦܝܐ، ܫܘܚܠܦܐ ܕܐܢܫ̈ܐ ܕܝܢܐ ܚܝܢܐ ܓܘ ܦܢܝܬܐ ܕܚܒܘܪ. ܘܓܒ̈ܐ ܐܚܪ̈ܢܐ ܓܘ ܚܒܘܪ، ܓܒ̈ܐ ܐܚܪ̈ܢܐ ܓܘ ܦܢܝܬܐ ܕܐܡܪܚ ܕܣܘܪܝܐ، ܐܚܢܢ ܝܕܥܚ ܕܐܝܬܠܢ ܬܠܬܐ ܓܒ̈ܐ ܪ̈ܫܢܐ ܓܘ ܐܬܘܪ̈ܝܐ ܕܓܘ ܣܘܪܝܐ، ܐܝܢܐ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܓܒܐ ܐܬܘܪܝܐ ܕܝܡܘܩܪܛܝܐ، ܘܚܘܝܕܐ ܣܘܪܝܝܐ. ܐܢܝ ܬܠܬܐ ܓܒ̈ܐ ܐܬܘܪ̈ܝܐ ܝܢܐ ܦܠܝܓܐ ܕܐܟܝ ܝܢܐ ܪܢܝܐ ܕܝܗܝ، ܕܐܟܝ ܝܢܐ، كيف يتموضعون سياسيا، ܕܐܟܝ ܝܢܐ ܟܠܝܐ ܦܘܠܝܛܝܩܐܝܬ ܡܢ ܡܢܝ ܝܢܐ ܟܠܝܐ. ܐܝܢܐ ܚܕ ܡܢ ܕܐܢܝ ܓܒ̈ܐ ܒܐܡܪܐ ܝܠܗ ܩܕ ܐܝܬܢ تغيير ديموغرافي، ܘܐܢܐ ܚܫܒܢ ܐܘܦ ܓܒܐ ܐܬܘܪܝܐ، ܝܥܢܝ، ܝܬܚܪ ܓܘ ܒܘܝܢܐ ܕܝܗ ܗܕܟܐ ܡܢܕܝܢ̈ܐ. ܐܝܬܢ ܡܕܟܪܬܐ، ܐܝܬܢ ܪܡܙܬܐ ܒܐܝܕܐ ܩܕ ܐܝܬ ܗܘܐ ܠܐ، ܝܥܢܝ ܠܐ ܝܗܘܐ all of a sudden ܡܐܟ ܕܐܡܪܝ ܗܕܟܐ ܩܝܡܐ ܝܢܐ دواعش ܚܕ ܝܘܡܐ ܩܕܡܬܐ ܐܡܝܪܗܘܢ ܒܐܙܠܚ ܐܕܝܘܡ ܒܣܦܚܚ ܠܡܬܘ̈ܬܐ ܕܐܬܘܪ̈ܝܐ. ܠܐ، ܐܝܬ ܗܘܐ، ܐܝܬܢ نوايا، ܐܝܬܢ plans، مخططات، ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܕܐܟܝ ܐܝܐ ܦܢܝܬܐ ܟܠ إعادة تشكيل ܥܒܕܝ ܠܗ، إعادة ترتيب ܥܒܕܝ ܠܗ. ܘܐܡܪܚ ܚܕ ܚܒܪܐ ܒܥܪܒܝ ܩܕ ܡܦܪܡܚ ܒܨܦܝܝ، ديموغرافيا ܓܘ ܕܐܝܐ ܦܢܝܬܐ. So، ܠܐ، أنا لا أستبعد، ܝܥܢܝ، ܠܐ ܡܪܚܩܢ ܗܘ ܡܢܕܝ. ܝܥܢܝ، ܡܚܕܘܬܘܢ ܡܕܟܘܪܐ ܐܝܬ ܢܝܫܐ ܛܫܝܐ ܒܬܪ ܕܗܘ ܡܢܕܝ، ܘܐܝܬ ܐܗܐ ܡܢܕܝ ܠܐ ܩܘܡ ܠܗ ܡܢ ܫܠܬܢܐ ܒܝܠ ܝܘܡܐ ܘܠܝܠܐ، ܘܐܠܐ ܐܝܬ ܗܘܐ ܪܫܡܬܐ ܩܐ ܕܐܗܐ ܡܢܕܝ. ܒܣܝܡܐ ܪܒܐ ܩܐ ܕܐܗܐ ܦܘܢܝܘܟ. ܡܩܕܡ ܕܐܙܠܚ ܠܩܕܡܐ ܒܘܩܪ̈ܐ ܐܚܪ̈ܢܐ، ܒܬ ܛܠܒܚ ܡܢ ܕܐܘܐ ܡܗܝܪܢܢ ܕܡܚܙܐ ܚܕܟܡܐ ܨܘܪ̈ܝܬܐ ܘܒܚܫܒܢ ܐܝܬ ܚܕ ܦܝܠܡܐ ܡܢ ܗܘܐ ܗܘܐ ܠܗ ܬܡܐ ܡܢ ܚܒܘܪ. Alexander, please, can you show us some photos while we are talking? ܒܘܩܪܝ ܕܒܐܬܝܐ ܝܠܗ، ܟܡܐ ܡܢ ܕܐܢܝ ܡܬܘ̈ܬܢ ܦܝܫ ܠܗܘܢ ܨܦܝܚܐ ܘܬܠܝܚܐ، ܘܡܢ ܟܡܐ ܡܢܝܗܝ ܦܝܫ ܠܗܘܢ ܐܣܝܪ̈ܐ ܫܩܝܠܐ، ܝܢ ܐܢܫ̈ܐ ܫܩܝܠܐ ܒܐܣܝܪܘܬܐ؟ ܐܚܪܢܐ ܡܢ ܐܡܪܝ ܡܢ ܐܘܐ ܓܒܐ ܬܝܡܢܝܐ، الشطر الجنوبي، ܝܗܘܐ ܡܢ تقريبا ܚܕ 10 ܡܬܘ̈ܬܐ ܝܢܐ ܟܠܗ ܦܝܫܐ ܝܢܐ ܫܩܝܠܐ. ܝܥܢܝ ܝܘܡܐ ܩܕܡܝܐ ܝܕܥܚ ܥܒܝܪܐ ܝܢܐ ܓܘ ܡܪܘܫܢܝܐ، ܝܘܡܐ ܩܕܡܝܐ ܥܒܝܪܐ ܝܢܐ ܓܘ ܬܚܘܡܢܝܐ، ܓܘ ܡܬܐ ܕܐܠܗܘܪܡܙ ܬܚܘܡܐ، ܬܡܐ ܒܪܝ ܝܢܐ ܦܠܫܐ ܪܒܐ ܚܝܠܢܐ ܒܝܠ ܐܢܫ̈ܐ ܕܡܬܐ، ܩܪܘܬܢܐ ܓܘ ܡܬܐ ܘܒܝܠ ܐܢܝ دواعش. ܓܘ ܕܐܢܐ فيديوهات، ܕܐܢܐ ܫܟܠ̈ܐ ܒܚܙܝܐ ܝܘܚ ܐܢܐ ܨܘܪ̈ܝܬܐ ܕܐܟܝ ܝܢܐ ܐܝܓܗ ܕܥܒܝܪܗ، ܡܢܕܝ ܩܕܡܝܐ ܕܝܢܐ ܥܒܝܕܐ ܝܢܐ ܦܘܩܐ ܝܢܐ ܥܕܬܘ̈ܬܐ. ܣܒܒ ܐܢܝ ܩܐܠܝܗܝ ܝܗܘܐ ܐܘܐ ܪܡܙܐ ܕܐܝܬܘܬܐ ܕܐܢܐ ܐܢܫ̈ܐ، ܝܥܢܝ ܪܡܙܐ ܕܫܟܚܬܐ ܕܝܢ ܓܘ ܡܬܘ̈ܬܐ ܕܝܢ ܝܠܗ ܥܕܬܬܐ ܕܝܗ. ܘܩܐ ܗܕܟ ܡܦܘܩܐ ܠܗܝ، ܡܢܕܝ ܩܕܡܝܐ ܕܝܢܐ ܥܒܝܕܐ. ܣܒܒ ܐܢܝ ܗܘܐ ܗܘܐ ܩܕܡ ܥܕܢܐ ܡܐܟ ܐܢ ܕܐ ܐܡܝܪܝ ܩܐܠܘܟ ܪܒܝ ܣܡܝܪ، ܠܐ ܒܥܝܚ ܕܚܙܚ ܨܠܝܒܢ̈ܐ ܪܫ ܥܕܬܬܐ ܘܠܐ ܒܥܝܚ ܫܡܚ ܙܓܐ ܡܚܝܐ. ܘܐܢܐ ܫܟܠ̈ܐ ܕܝܘܚ ܒܚܙܝܐ ܝܢܐ ܒܬܪ ܕܦܝܫ ܠܗܘܢ ܚܛܝܦܐ ܐܢܐ ܐܬܘܪ̈ܝܐ. ܐܘܐ ܫܟܠܐ ܕܝܘܚ ܒܚܙܝܐ ܕܝܗ ܝܠܗ ܡܢ إعلام، ܡܢ media ܕداعش، ܕܝܗܘܐ ܡܚܟܘܡܐ ܥܒܕܐ ܕܝܢܘܬܐ، ܐܘܐ ܝܠܗ ܒܝܬ ܕܝܢܐ ܕܐܢܐ ܐܢܫ̈ܐ ܕܝܢ ܕܝܗܘܐ ܚܛܝܦܐ ܡܢ ܡܬܘ̈ܬܐ. ܐܟܐ ܒܚܙܝܐ ܝܘܚ دكتور أكرم ܡܢ ܝܡܗ ܘܒܟܬܗ. دكتور أكرم ܝܠܗ ܚܕ ܐܢܫܐ ܪܒܐ ܝܕܝܥܐ ܓܘ ܚܒܘܪ. حتى ܐܢܝ ܐܢܫ̈ܐ ܕدواعش ܐܝܡܢ ܕܩܡ ܣܦܚ ܠܗܘܢ ܠܒܝܬܐ ܕܝܗ، ܐܡܪܐ ܝܗܘܐ ܩܐ ܚܕܕܐ، ܫܒܘܩܘܢ ܝܠܗ ܐܘܐ دكتور أكرم ܝܠܗ ܐܘܐ ܡܗܝܪ ܐܢܫ̈ܐ، ܠܝܬ ܚܕ ܐܢܫܐ ܕܠܐ ܝܠܗ ܡܗܘܝܪܐ ܠܗ ܒܕܠܐ ܙܘܙܐ، ܡܗܝܪ ܩܐ ܡܣܟܢ̈ܐ، ܡܗܝܪ ܩܐ ܦܩܝܪ̈ܐ، ܩܡ ܫܩܠܝ ܠܗ، ܩܡ ܡܬܝ ܠܗ ܓܘ ܚܕ tank ܘܩܡ ܢܒܠܝ ܠܗ، ܗܘ ܘܝܡܗ ܘܒܒܗ، ܐܢܫ̈ܐ ܓܘܪ̈ܐ ܡܐܟ ܕܝܬܘܢ ܒܚܙܝܐ. ܘܗܠ ܓܗܐ ܩܕܡܝܬܐ ܚܝܫܐ ܝܢܐ ܩܐ ܡܘܬܒܐ ܝܢܐ ܓܘ tanks، ܘܕܐܢܝ ܕܐܡܪܚ ܠܗ ناقلات الجنود ܒعربي ܐܡܪܝ ܠܗ، ܩܡ ܢܒܠܝ ܠܗ ܩܕܡܝܐ ܩܐ جبل عبد العزيز، ܩܐ ܛܘܪܐ ܕعبد العزيز، ܕܝܠܗ ܩܘܪܒܐ ܡܢ ܡܬܘ̈ܬܐ ܕܚܒܘܪ تقريبا ܚܕ 30 كيلومتر، 35 كيلومتر. ܘܚܪܬܐ ܡܢ ܬܡܐ ܚܝܫܐ ܝܢܐ ܩܐ ܫܕܕܐ. ܡܢ ܬܡܐ ܚܝܫܐ ܝܢܐ ܩܐ ܫܕܕܐ ܓܘ ܐܛܢܒܝܠܐ ܒܪܕܝܬܐ، ܐܘܐ ܝܠܗ ܥܘܡܪܐ ܕܡܪܬܝ ܡܪܝܡ ܓܘ ܘܠܛܘ، ܒܚܙܝܐ ܕܐܟܝ ܝܠܗ ܬܠܝܚܐ، ܐܘܐ ܩܡ ܦܩܥܝ ܠܗ ܝܘܡܐ ܕܚܕܒܫܒܐ ܝܗܘܐ، ܚܫܒܢ ܝܘܡܐ ܕܥܐܕܐ ܝܗܘܐ ܝܢ ܝܘܡܐ ܕܐܘܫܥܢܐ، ܚܕ ܝܘܡܐ ܕܚܕ ܒܘܪܟܐ ܝܗܘܐ، ܚܕ ܝܘܡܐ ܓܘܪܐ ܝܗܘܐ، ܥܒܝܪܢ ܓܘ ܥܕܬܐ ܘܩܡ ܦܩܥܝ ܠܗ، ܩܡ ܡܚܪܒܝ ܠܗ. ܩܡ ܢܒܠܝ ܠܗܘܢ ܥܠ ܫܕܕܐ ܡܐܟ ܕܐܡܪܝ ܘܡܬܡܐ ܦܝܫ ܠܗܘܢ ܡܚܘܡܝܐ ܩܘܪܒܐ ܕܚܕ ܕܘܟܬܐ ܓܘ ܪܩܐ، ܐܚܢܝ ܕܠܐ ܝܕܥܚ ܗܘܐ ܐܝܟܐ، ܒܣ ܗܠ ܫܕܕܐ ܝܕܥܚ ܗܘܐ ܐܝܟܐ ܝܢܐ، ܐܝ ܡܛܝ ܗܘܐ ܛܒ̈ܐ ܘمعلومات. ܚܪܬܐ ܠܐ ܝܕܥ ܠܢ ܐܝܟܐ ܝܢܐ ܦܝܫܐ. ܐܝܢܐ ܒܬܪ ܕܐܟܐ ܝܕܥ ܠܢ ܩܕ ܝܗܘܐ ܩܘܪܒܐ ܕܚܕ ܦܢܝܬܐ ܓܘ ܪܩܐ. So ܐܢܐ ܝܘܡܢ̈ܐ ܝܗܘܐ ܚܕܟܡܐ ܝܘܡܢ̈ܐ ܡܪܝܪ̈ܐ ܪܒܐ، ܝܘܡܢ̈ܐ ܝܗܘܐ ܣܡܢ̈ܐ ܘܓܕܫܢ̈ܐ ܘunfortunately ܗܕܟܐ ܫܢ̈ܐ، ܝܥܢܝ، ܐܢܫ̈ܐ ܒܢܝܐ ܥܘܡܪ̈ܢܐ ܘܒܢܝܐ ܒܬܘ̈ܬܐ ܘܒܚܠܨܐ ܐܝܬܘܬܐ ܕܝܢ، ܥܒܕܐ ܠܗ تثبيت أو إثبات ܐܝܬܘܬܐ ܕܝܢ ܓܘ ܐܬܪܐ ܩܕ ܦܝܫܚ ܗܘܐ. ܐܝܢܐ ܥܡ ܚܘܠ، unfortunately، ܐܬܐ ܠܗ ܐܢܐ ܪܗܝܒܝ̈ܐ ܩܫܛ ܠܗܘܢ، ܝܢ ܓܪܫ ܠܗܘܢ، ܝܢ ܬܠܚ ܠܗܘܢ ܟܠܗ ܗܘ ܚܘܠܡܐ ܘܗܘ ܡܢܕܝ ܕܝܗܘܐ ܐܢܫ̈ܐ ܕܪܫܐ. ܒܥܝܢ ܡܕܟܪܢ ܚܕ ܡܢܕܝ ܪܒܐ ܐܢܢܩܝܐ ܪܒܝ ܣܡܝܪ ܘܩܡ ܦܪ̈ܓܢܐ ܙܐ، ܐܘܦ ܩܡ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ، ܩܕ ܐܬܘܪ̈ܝܐ ܕܣܘܪܝܐ ܠܐ ܝܢܐ ܐܚܟܝ ܓܘ ܚܒܘܪ. ܪܒܐ ܓܗ̈ܐ ܡܦܠܚܐ ܝܢܐ ܐܢܫ̈ܐ ܓܘ ܚܠܛܐ، ܒܩܘܪܐ ܝܢܐ ܟܡܐ ܐܬܘܪ̈ܝܐ ܐܝܬܢ ܓܘ ܣܘܪܝܐ، ܡܢ ܐܝܬܢ 30,000، ܝܥܢܝ ܐܝܬ ܗܘܐ 30,000 ܐܬܘܪ̈ܝܐ. ܠܐ ܝܠܗ ܗܕܟܐ. ܐܬܘܪ̈ܝܐ ܕܣܘܪܝܐ ܠܐ ܝܢܐ ܐܚܟܝ ܓܘ ܚܒܘܪ. ܐܬܘܪ̈ܝܐ ܕܣܘܪܝܐ ܝܢܐ ܓܘ ܚܒܘܪ، ܝܢܐ ܓܘ ܚܣܟܐ، ܝܢܐ ܓܘ ܩܡܫܠܝ، ܝܢܐ ܓܘ ܩܚܛܢܝܐ، ܝܢܐ ܓܘ ܡܠܟܝܐ. ܐܝܬܢ ܐܬܘܪ̈ܝܐ ܐܚܪ̈ܢܐ ܓܘ ܚܠܒ ܗܠܒܬ، ܓܘ حي السريان، ܐܝܬܢ ܐܬܘܪ̈ܝܐ ܐܚܪ̈ܢܐ ܓܘ ܚܘܡܨ، ܐܝܬܢ ܐܬܘܪ̈ܝܐ ܐܚܪ̈ܢܐ ܓܘ ܕܡܣܩܘܣ. ܐܝܢܐ ܗܘ ܡܢܝܢܐ ܕܝܠܗ ܒܘܫ ܓܘܪܐ ܕܝܡܘܓܪܦܝܐ ܝܠܗ الثقل السكاني الآشوري ܝܠܗ ܓܘ، ܡܐܟ ܕܐܡܪܢ، ܓܘ ܓܙܪܬܐ، ܓܘ ܕܐܘܐ north eastern part of Syria، ܐܝܢ ܕܝܠܗ ܓܙܪܬܐ، الجزيرة، ܚܒܫܐ ܝܠܗ ܡܕܝܢܬ̈ܐ ܡܐܟ ܚܣܟܐ، ܩܡܫܠܝ، ܩܚܛܢܝܐ ܝܢ ܩܒܪ ܚܘܪܐ ܝܢ قبور البيض، ܡܠܟܝܐ، ܕܪܝܟ، ܘܚܒܘܪ ܘܚܣܟܐ ܗܠܒܬ ܣܬ ܫܬܝ ܐܡܪܚ ܠܗ ܐܚܢܝ. So ܐܢܐ ܝܢܐ ܐܬܘܪ̈ܝܐ ܕܣܘܪܝܐ ܠܐ ܝܢܐ ܐܚܟܝ ܓܘ ܚܘܐ، ܐܚܢܢ ܝܘܚ ܚܕ ܣܗܡܐ ܡܢ ܐܬܘܪ̈ܝܐ ܕܣܘܪܝܐ. ܘܐܝܐ ܕܒܪܐ ܠܗ ܠܐ ܝܠܗ ܡܥܢܝܐ ܕܝܗ ܩܕ ܩܫܛ ܠܗܘܢ ܐܬܘܪ̈ܝܐ ܕܣܘܪܝܐ ܒܚܕ ܓܗܐ. ܚܕ ܕܘܟܬܐ ܦܢܐ ܠܗ ܕܘܙ، ܐܝܢܐ ܐܬܘܪ̈ܝܐ ܕܣܘܪܝܐ ܗܪ ܦܝܫܐ ܝܢܐ ܘܪܒܐ، ܪܒܐ، ܝܥܢܝ، ܪܒܐ ܐܝܬܢ ܣܒܪܐ ܩܕ ܗܘ ܡܢܕܝ ܕܝܠܗ ܒܪܝܐ ܗܕܝܐ ܩܐ ܒܚܙܝܐ ܐܕܝܘܡ ܝܘܡܐ ܕܐܢܐ ܦܫܛܐ ܝܢܐ ܒܪܝܐ، ܒܠܟܐ ܗܘܐ ܚܕ ܫܪܝܢܐ ܩܐ معضلة، ܩܐ ܐܝܟܢܝܘܬܐ ܕܣܘܪܝܐ. ܐܝܐ ܒܠܟܐ ܗܡܙܡܚ ܥܠܗ ܒܬܪ ܕܐܝܓܗ ܪܒܝ ܣܡܝܪ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܒܣ ܐܚܢܢ ܕܟܪܘܟ ܚܒܘܪ ܟܕ ܝܗܘܐ ܦܢܝܬܐ ܕܚܒܘܪ ܡܚܕܘ ܡܪܐ ܕܦܝܫ ܠܗ ܣܦܝܩܬܐ ܒܕܥܫ ܝܢ ܐܢܝ ܪܗܝܒܝ̈ܐ. ܐܝܢܐ ܡܚܕܘ ܡܕܟܪܘܟܘܢ ܩܕ ܐܝܐ ܩܠܝܡܐ ܕܝܠܗ ܦܝܫܐ ܩܪܝܐ ܓܙܪܬܐ، ܚܘܫܒܝ ܝܠܗ ܢܦܠܐ ܡܢ ܥܠ ܡܕܢܚܐ، ܟܠܗ ܐܪܥܐ ܕܣܘܪܝܐ ܕܦܝܫܐ ܝܠܗ ܥܠ ܡܕܢܚܐ ܕܢܗܪܐ ܕܦܪܬ، ܦܝܫܐ ܝܠܗ ܩܪܝܬܐ ܓܙܪܬܐ ܒܚܘܫܒܝ. ܘܡܚܕ ܡܕܟܪܘܟܘܢ ܣܓܥܐ ܝܢ ܒܘܫܝܘܬܐ ܕܐܬܘܪ̈ܝܐ ܒܚܝܐ ܝܢܐ ܬܡܐ ܓܘ ܡܕܝܢܬܐ ܘܓܘ ܡܬܘܬ̈ܐ ܘܡܢܝܗܝ ܡܚܕ ܡܕܟܪܘܟܘܢ ܡܬܘܬ̈ܐ ܕܚܒܘܪ. ܓܘ ܕܗܝ ܥܕܢܐ ܡܢ ܩܕܡ ܫܒܥܐ ܫܢ̈ܐ ܒܕܟܪܐ ܝܘܢ ܪܒܐ ܨܦܝܝ ܩܕ ܚܕ ܡܢ ܩܠ̈ܐ ܚܝܠܢ̈ܐ ܕܐܬܘܪ̈ܝܐ ܓܘ ܝܘܕܥ̈ܐ ܥܪܒܝ̈ܐ ܘܝܘܕܥ̈ܐ ܬܒܝܠܝ̈ܐ ܝܗܘܐ ܪܒܝ ܣܡ. ܐܢܬ ܦܪܨܘܦܐܝܬ ܪܒܘܬ ܦܠܝܚܐ، ܪܒܘܬ ܟܟܝܚܐ، ܘܡܡܛܝܘܬ ܐܝܐ ܓܥܝܬܐ ܐܬܘܪܝܬܐ، ܝܢ ܩܠܐ ܕܗܘܪ ܓܥܝܬܐ ܐܬܘܪܝܬܐ، ܥܠ ܬܒܝܠ ܘܥܠ ܚܙܘܝܐ ܥܪܒܝܐ، ܣܒܒ ܓܘ ܪܒܐ ܐܬܪ̈ܘܬܐ ܕܥܪܒܝܐ ܗܪ ܐܝܟ ܐܬܪ̈ܘܬܐ ܕܝܘܪܘܦܢܝܐ، ܟܐ ܚܫܒܝ ܩܕ ܠܝܬ ܐܬܘܪ̈ܝܐ ܐܕܝܘܡ ܓܘ ܕܘܢܝܐ، ܐܬܘܪ̈ܝܐ ܫܡܝܥܐ ܝܢܐ، ܩܪܝܐ ܝܢܐ ܓܘ ܬܫܥܝܬܐ، ܒܣ ܠܐ ܝܕܥܝ ܟܕ ܐܝܬܢ. ܘܐܢܐ ܐܝܬ ܠܝ ܚܕ ܬܪܝ ܒܘܩܪ̈ܐ ܥܠ ܕܗܘ ܡܢܕܝ. ܡܢܕܝ ܩܕܡܝܐ ܝܠܗ ܐܝܩܪܐ ܓܘܪܐ ܝܠܗ ܕܗܕܟܐ ܟܫܝܪ̈ܐ ܐܚܘܬܘܟܘܢ ܡܨܐ ܠܗܘܢ ܦܠܚܝ ܒܟܫܝܪܘܬܐ ܘܡܡܛܝ ܠܗ ܩܠܢ ܩܐ ܬܒܝܠ. ܘܡܢܕܝ ܬܪܝ ܗܠܒܬ ܒܘܬ ܡܨܝܬܘܟܘܢ. ܘܡܢܕܝ، ܐܢܝ ܬܪܝ ܒܘܩܪ̈ܐ، ܚܕ ܡܢܗ ܝܠܗ ܕܐܟܝ ܟܐ ܩܒܠܝܬܘܢ ܐܢܝ ܛܒ̈ܐ ܕܗܘܝ ܗܘܘ ܒܒܪܝܐ، ܩܘܡܝܬ̈ܐ ܕܗܘܝ ܒܪܝܐ ܓܘ ܚܒܘܪ، ܕܐܟܝ ܩܒܠܝܬܘܢ، ܡܐ ܐܘܪܚܐ ܘܕܐܟܝ ܩܕ ܡܨܘܬܘܢ ܦܪܫܘܬܘܢ ܓܘ ܕܐܢܝ ܝܘܕܥ̈ܐ. ܗܒܠܢ ܓܘܘܒ ܠܐܗܐ ܡܢܕܝ ܡܩܕܡ ܐܙܠܚ ܠܗ ܩܕܡܐ ܒܘܩܪܢ ܬܪܝ. ܡܐܟ ܕܡܘܕܟܪܘܟ ܪܒܝ ܣܡܝܪ، ܐܢܐ ܓܘ ܚܕ ܡܬܚܐ، ܚܕ فترة سابقة، ܐܘ ܚܕ ܡܬܚܐ ܕܚܫ ܠܗ، ܐܢܐ ܝܘܢ ܗܘܐ ܡܕܒܪܢܐ ܐܬܘܪܝܐ ܕܙܕܩܐ ܕܒܪܢܫܐ، مدير الشبكة الآشورية لحقوق الإنسان. ܗܕܝܐ ܗܠܒܬ ܠܐ ܝܘܢ، ܐܝ ܩܕܡ ܫܬܐ ܫܒܥܐ ܫܢ̈ܐ ܝܘܢ ܗܘܐ، ܗܕܝܐ ܠܐ ܝܘܢ. ܐܝܬ ܗܘܐ ܠܢ ܐܢܫ̈ܐ ܓܘ ܡܬܘ، ܝܥܢܝ ܓܘ ܚܒܘܪ، ܓܘ ܣܬܫܐ، ܓܘ ܩܡܫܠܝܐ، ܓܘ ܕܐܢܝ ܡܬܘ̈ܬܐ ܕܝܢ، ܐܝܬ ܗܘܐ ܠܢ، ܝܥܢܝ، ܚܒܪ̈ܘܬܐ، ܝܥܢܝ، أعضاء الشبكة، ܗܕܡ̈ܐ ܓܘ ܕܐܘܐ ܢܘܠܐ، ܐܢܝ ܦܠܚܝ ܗܘܘ ܠܐܪܥܐ، ܟܐ ܡܝܬܝ ܗܘܘ ܫܟܠ̈ܐ، ܫܕܪܝ ܗܘܘ videos، ܡܝܬܝ ܗܘܘ ܛܒ̈ܐ، ܐܙܠܝ ܗܘܘ ܒܩܪܝ ܗܘܘ ܡܢ ܐܢܫ̈ܐ، مثلا ܩܐ ܛܘܦܣܐ ܐܝܡܢ ܕܡܚܐ ܠܗܘܢ ܠܢܨܪܝ، ܡܬܐ ܕܘܠܛܘ، ܡܬܐ ܕܡܪܬܝ ܡܪܝܡ، ܐܝܡܢ ܕܡܚܐ ܠܗܘܢ ܣܦܚܬܐ ܒܛܝܘܣܝܬ̈ܐ ܕܓܝܣܐ ܕܣܘܪܝܐ، ܕܐܣܕ، ܡܚܐ ܠܗ ܓܘ ܘܠܛܘ، ܗܪ ܒܣܥܬ̈ܐ، ܐܚܢܝ ܝܗܘܐ ܫܟܠ̈ܐ ܟܣܠܢܝ، فيديوهات ܝܗܘܐ ܟܣܠܢ، ܘܦܪܝܣܐ ܠܢ ܩܐ media ܩܕ ܡܘܚܙܐ ܠܗܘܢ ܓܘ media ܬܒܝܠܝܬܐ ܐܢܘ ܗܕܟܐ ܒܪܐ ܠܗ. So ܐܢܐ ܐܢܫ̈ܐ ܕܝܗܘܘ ܬܡܐ ܠܐܪܥܐ ܐܢܝ ܡܫܕܪܝ ܗܘܘ ܠܢ ܒܐܘܪܚܐ ܕܐܢܝ ܒܡܨܥܝܘܬܐ ܕܝܗܝ ܐܢܝ ܡܛܝ ܗܘܘ ܫܟܠ̈ܐ ܘܡܘܕܥܢܘܝܬ̈ܐ ܘܛܒ̈ܐ ܘvideos ܩܕ ܡܨܚ ܗܘܐ ܐܚܢܝ ܦܪܣܚ ܗܘܐ ܠܗܘܢ ܩܐ ܡܨܥܝܐ ܕܝܘܕܥܐ، ܩܐ وسائل الإعلام. ܐܝܡܢ ܕ23 ܒܫܒܛ، ܐܝܡܢ ܕܣܦܚ ܠܗ داعش ܠܚܒܘܪ، ܝܥܢܝ ܠܐ ܝܠܗ ܡܪܩܠܬܐ ܒܠܟܐ ܒܘܫ ܒܨܘܪܐ ܡܢ ܚܕ ܣܥܬ، ܝܗܘܐ، ܬܡܚ ܒܠܫܢܐ ܥܪܒܝܐ، خبر عاجل، breaking news. ܩܕܡܝܬܐ ܝܗܘܐ الجزيرة ܕܦܪܣ ܗܘܐ ܠܗ ܕܘܙܘܬܐ ܩܕ ܗܘܢ أمين، ܝܥܢܝ، للأمانة الصحفية. ܐܝ ܩܕܡܝܬܐ ܝܗܘܐ الجزيرة، ܘܐܚܢܢ، ܐܢܐ ܐܝܬ ܗܘܐ ܠܝ ܘܠܬܐ ܫܩܠܬܐ ܡܢܝܗܝ، ܬܡܐ ܐܝܬ ܠܝ ܚܒܪ̈ܘܬܐ ܦܠܚܝ ܬܡܐ، ܗܘܡܙܡ ܠܢ، ܐܡܝܪܢ ܩܐܠܝܗܝ ܘܫܘܕܪܢ ܫܟܠ̈ܐ، ܠܐ ܫܟܠ̈ܐ، ܡܢ ܓܗܐ ܩܕܡܝܬܐ ܝܗܘܐ ܐܚܟܝ ܛܒܐ، خبر عاجل، breaking news، ܘܗܘ ܡܚܫܢ ܫܟܠܐ ܒܠܟܐ ܦܠܛ ܒܬܪ ܚܕ ܓܗܐ ܒܚܙܚ ܠܗ ܗܘܢ ܫܘܕܪܐ ܩܐ ܡܝܩܪ̈ܐ technicals. So ܗܘ ܫܟܠܐ ܦܠܛ ܠܗ ܩܕܡܝܐ ܠܦܬܐ، ܐܘܢܝ، ܐܢ ܗܘ ܛܒܐ ܦܠܛ ܠܗ ܩܕܡܝܐ ܠܦܬܐ ܕالجزيرة TV ܕܝܗܘܐ ܡܚܙܘܝܐ ܩܕ داعش تسيطر على القرى الآشورية. ܚܪܬܐ ܚܫ ܠܢ ܠܡܨܥܝܐ ܕܝܘܕܥܐ ܐܚܪܢܐ، العربية، BBC العربية، ܡܢܝ ܐܡܪ ܩܕ ܠܐ ܡܢܫܢ، ܟܠܗ ܡܨܥܬ ܝܘܕܥܐ ܕܥܪܒܝܐ ܦܝܫ ܗܘܐ ܠܗܘܢ ܥܠ ܘܠܬܐ ܘܫܩܠܬܐ ܡܢܢ، ܘܐܚܢܝ ܝܘܚ ܗܘܐ ܩܐ ܡܘܕܝ ܗܡܙܘܡܐ ܝܗܘܐ ܡܢܢ ܒܫܪܒܐ؟ ܣܒܒ ܐܚܢܝ ܐܝܬ ܗܘܐ ܠܢ ܛܒ̈ܐ، ܐܝܬ ܗܘܐ ܠܢ materials، ܐܝܬ ܗܘܐ ܠܢ ܫܟܠ̈ܐ، ܐܝܬ ܗܘܐ ܠܢ videos، ܕܝܗܘܐ ܡܫܕܘܪܝܢ ܩܐܠܢ، ܘܐܝܬ ܗܘܐ ܠܢ ܫܡܢ̈ܐ، ܐܝܬ ܗܘܐ ܠܢ وثائق، ܐܝܬ ܗܘܐ ܠܢ إحصائيات، ܘܡܨܥܬ ܝܘܕܥܐ ܗܕܟܐ ܒܥܝ، ܠܐ ܒܥܝ، ܝܥܢܝ ܠܐ ܒܥܝ إنه ܦܠܛܬ ܝܗܒܬ رأي ܕܝܘܟ. Okay، رأي ܪܥܝܢܐ ܡܨܬ ܝܗܒܬ ܓܘ ܚܕ ܕܘܟܬܐ ܐܚܪܬܐ، ܐܝܢܐ ܩܕ ܐܡܪܝ ܛܒ̈ܐ ܒܥܝ facts، ܒܥܝ حقائق، ܒܥܝ معلومات. ܦܐ ܐܚܢܝ ܝܗܒܚ ܗܘܐ معلومات ܩܐ صحافة، ܝܢ ܩܐ وسائل الإعلام، ܩܐ ܡܨܥܬ ܝܘܕܥܐ ܘܐܢܝ ܦܠܛܝ ܗܘܘ ܠܗܘܢ. ܕܘܙ ܐܢܐ ܦܠܝܛܢ ܓܘ الجزيرة، ܦܠܝܛܢ ܓܘ عربية، ܦܠܝܛܢ ܓܘ حدث، ܦܠܝܛܢ ܓܘ BBC العربي، ܠܐ ܒܥܝܢ ܡܢܫܢ ܩܕ ܠܐ ܬܚܪܢ ܪܒܐ ܐܚܪܢܐ ܟܠܝܗܝ. ܘܚܪܬܐ ܐܘܦ ܡܨܥܬ ܝܘܕܥܐ ܬܒܝܠܝܐ، ܝܥܢܝ CNN، Fox News، BBC English، BBC Radio، France 24 English، ܘܐܙܠܬ ܠܡܨܥܬ ܝܘܕܥܐ ܐܚܪܢܐ ܐܝܟ newspapers، Washington Post، New York Times، ܠܐ، ܐܚܪܢܐ ܠܐ ܝܘܢ ܒܬܚܪܐ، ܪܒܐ ܝܗܘܐ ܡܢܝܢܐ ܕܡܨܥܬ ܝܘܕܥܐ ܕܝܗܘܐ ܒܫܩܠܐ ܛܒ̈ܐ ܡܢܢ ܘܡܩܒܠܢܘܬܐ ܘܦܪܣܐ ܒܘܬ ܐܬܘܪ̈ܝܐ. ܡܢ ܚܕ ܓܗܐ ܒܚܕܝܐ ܝܘܚ ܗܘܐ ܩܕ ܐܢܐ ܒܬܚܪܐ ܫܡܐ ܕܐܬܘܪ̈ܝܐ ܓܘ ܟܠܝܗܝ وسائل الإعلام، ܐܝܢܐ ܡܢ ܚܕ ܓܗܐ ܒܚܕܝܐ ܐܢܫܐ ܒܫܡܥ ܠܗ ܩܕ ܠܐ ܗܕܟܐ ܒܥܝܚ ܗܘܐ ܬܚܪܝ ܗܘܐ ܠܢ، ܒܥܝܚ ܗܘܐ ܬܚܪܝ ܗܘܐ ܠܢ ܒܚܕ ܡܢܕܝ ܐܚܪܢܐ ܒܘܫ ܡܦܨܚܢܐ ܘܡܚܕܝܢܐ. ܒܣܡܐ ܓܢܘܟܘܢ ܘܒܣܡܐ ܓܢܐ ܕܟܠܝܗܝ ܕܐܢܝ ܟܫܝܪ̈ܐ ܕܗܘܝ ܗܘܘ ܓܘ ܚܒܘܪ ܘܓܘ ܒܝܬ ܙܠܝܢ ܩܡܫܠܝ ܘܓܘ ܚܣܟܐ ܘܕܘܟܢ̈ܐ ܐܚܪ̈ܢܐ ܓܘ ܓܙܪܬܐ، ܕܗܘܝ ܡܡܛܘܝܐ ܠܘܟܘܢ ܠܐܝܕܘܟܘܢ ܗܕܟܐ ܬܚܘܝܬ̈ܐ ܘܗܕܟܐ ܬܫܪܪ̈ܐ ܕܡܨܐ ܠܘܟܘܢ ܩܡ ܡܡܛܘܬܘܢ ܓܘ ܕܐܢܝ ܝܘܕܥ̈ܐ ܬܒܝܠܝ̈ܐ. ܗܕܝܐ ܚܙܚ ܐܢ ܕܐܗܐ ܡܗܝܪܢܐ ܡܨܐ ܡܚܙܐ ܠܢ ܚܕܟܡܐ ܡܢ ܚܕܟܡܐ ܒܝܕܝܘ̈ܐ ܕܐܢܝ ܬܦܩܝܬ̈ܐ، ܘܒܕܐܝܓܗ ܟܠ ܚܕ ܡܢܝܗܝ ܒܕܐܝܓܗ ܒܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܣ ܕܝܗ. Can you please, Alexander, show us some film clips from International Hebrew Universities? ܪܒܝ ܣܡ، ܒܘܩܪܝ ܝܠܗ ܩܕ ܐܗܐ ܦܝܠܡܐ ܕܡܘܚܙܐ ܠܢ ܝܗܘܐ ܐܝܡܢ ܕܚܕܟܡܐ ܦܪ̈ܨܘܦܐ ܦܝܫ ܠܗܘܢ ܫܪܝܐ ܡܢ ܐܣܝܪܘܬܐ، ܐܡܘܪܝ ܐܢܐ ܗܘ ܝܗܠܐ ܐܚܪܝܐ ܕܦܝܫ ܠܗ ܫܪܝܐ، ܟܕ ܒܚܙܝܐ ܝܘܚ ܕܐܟܝ ܚܕܘܬܐ ܘܦܨܝܚܘܬܐ ܗܘܝܐ ܝܠܗ ܓܘ ܒܢܝ̈ ܥܡܢ ܘܟܡܐ ܐܢܫ̈ܐ ܟܐ ܦܝܫ ܠܗܘܢ. ܠܐ ܝܕܥܬ ܐܢܐ ܐܚܪܝܐ ܕܗܘܝ ܦܝܫܐ ܫܪܝܐ ܝܢ ܚܕܟܡܐ ܡܢܗ؟ ܐܝ دفعة ܐܚܪܝܬܐ، ܝܥܢܝ ܐܘ ܟܡܝܘܬܐ ܐܚܪܝܬܐ ܕܦܠܛ ܗܘܐ ܠܗ ܗܝ، ܐܢܐ ܡܚܙܐ ܐܢܐ ܫܠܘܚ ܗܡ ܩܐ ܓܢܝ ܗܡ ܡܪܐ ܚܙܝ ܕܐܟܝ ܝܠܗ ܒܪܢܫܐ ܦܝܫܐ ܩܘܪܒܐ ܕܗܝܘܢ، ܡܛܝܐ ܠܕܪܓܐ ܕܦܝܫܐ ܡܐܟ ܗܝܘܢ، ܚܛܦܐ ܘܩܛܠܐ. ܝܥܢܝ، ܪܒܐ ܝܠܗ ܡܙܕܝܢܬܐ ܐܢܫܐ ܕܚܙܐ ܗܕܟܐ ܫܟܠܐ ܘܡܦܫܢܬܐ ܕܠܒܐ ܘܡܡܪܥܢܬܐ ܪܒܐ ܩܐ ܪܘܚܐ ܕܒܪܢܫܐ ܕܚܙܐ ܗܕܟܐ ܝܡܐ ܘܒܒܐ ܚܙܐ ܠܗ ܒܢܘܢܝܗܝ ܫܩܝܠܐ ܡܢܝܗܝ، ܝܥܢܝ ܪܒܐ ܝܠܗ ܡܦܫܢܬܐ ܕܠܒܐ ܕܘܙܘܬܐ. ܘܐܚܢܝ ܐܬܘܪ̈ܝܐ ܥܡ ܚܘܠ ܡܐܟ ܕܐܡܪܝ، مع الأسف، ܗܘܚ ܦܝܫܐ ܟܠ ܥܕܢܐ ܦܝܫܚ ܕܒܚܐ ܓܕܫ̈ܐ. ܐܝܬ ܚܕ ܡܬܠܐ، ܐܝܬܢ ܚܕ ܡܬܠܐ ܝܠܚܡ ܩܐܠܢ ܩܐ ܐܬܘܪ̈ܝܐ، ܐܝܬܢ ܚܕ ܡܬܠܐ ܐܦܪܝܩܝܐ ܝܐܡܪ، ܡܬܠܐ ܐܦܪܝܩܝܐ ܝܐܡܪ، ܥܕܢܐ ܕܦܝܠܐ ܦܠܫܝ ܓܠܐ ܟܐ ܦܐܫ، ܟܐ ܐܙܠ ܕܒܚܐ، ܟܐ ܒܠܣܝ ܠܗ ܓܠܐ. ܘܥܕܢܐ ܕܥܒܕܝ ܚܘܒܐ ܘܗܘܝ ܚܘܒܢ̈ܐ ܥܘܕܠܐ، ܟܐ ܕܫܝ ܪܫ ܓܠܐ، ܡܢܕܪܫ ܒܠܣܝ ܠܗ ܓܠܐ. ܐܚܢܝ ܗܕܟܐ ܒܪܝܐ ܝܠܢ. ܥܕܢܐ ܕܦܝܫܝ ܚܕ ܐܢܫ̈ܐ ܒܢܝܬܐ، ܘܕܐܢ ܐܬܪ̈ܘܬܐ ܘܚܘܟܡܐ ܕܝܗܝ ܘܐܢܫ̈ܐ ܕܝܗܝ، ܐܚܢܝ ܐܙܠܚ ܩܡ ܐܩܠܐ. ܘܥܕܢܐ ܕܦܠܫܝ ܡܢ ܚܕܕܐ، ܐܚܢܝ ܙܐ ܐܙܠܚ ܩܡ ܐܩܠܐ ܗܪ ܗܕܟ. ܥܡ ܚܘܠ. ܦܫܡܬܐ ܓܘܪܬܐ، ܦܫܡܬܐ ܓܘܪܬܐ ܗܪ ܗܕܟ ܝܠܗ. ܚܙܚ ܕܝܢ ܐܘ ܡܗܝܪܢܢ ܡܨܐ ܕܡܚܙܐ ܠܢ ܦܠܝܡܐ ܕܬܦܩܝܬܐ ܕܥܒܝܕܘܬܘܢ ܥܡ ܝܗܘܕܥ̈ܐ ܬܒܝܠܝ̈ܐ. Alexander, please, can you show us some video clips about interview with international newspapers or Arabic newspapers? Francis. Thank you, Mr. President. The Cairo Institute of Human Rights Studies and the Euro-Mediterranean Human Rights Network welcome this urgent debate on Syria. Indeed, the situation on the ground in Syria has reached new lows, with regular news of massacres and serious human rights violations perpetrated both by the Syrian government and by certain elements of the opposition reaching us. As the UN High Commissioner of Human Rights, Navi Pillay, stated in her update to this council, the situation in Syria has become an intolerable affront to the human conscience. While horrifying accounts and reports of the May Bayada and Banias massacres, where allegedly pro-government militias killed hundreds of civilians, are still being released, we are concerned by the growing evidences about war crimes being committed by the Syrian army, Hezbollah militants, as well as by some factions such as Jabhat al-Nusra, with civilians paying the price for sniper activities, indiscriminate shelling, and lack of access to food, water, and medical aid. Cairo Institute and Euro-Mediterranean Network are also concerned by the growing sectarian nature of the conflict in Syria that is currently being fueled by the government and by extremist armed groups opposed to the Syrian government. This worsening situation requires the attention of the Human Rights Council, as sectarian divides will seriously impair the building of a democratic Syria governed by rules of law. We remain unconcerned about the regional impact of the crisis in Syria, while the outpour of refugees is putting a strain on neighboring countries. Clashes between pro and anti-Syrian government factions have claimed the lives of at least 30 people over the last 7 days of continued fighting in the Lebanese northern town of Tripoli. How many special sessions and urgent debates do we need to satisfy the Alexander, I think it's enough with this film. To fully realize the protection and promotion of ܪܒܝ ܣܡ، ܒܚܕ ܦܪܡܐ ܐܝܐ ܝܗܘܐ ܡܡܠܠܐ ܡܘܩܪܒ ܠܘܟܘܢ ܓܘ ܐܡܘ̈ܬܐ ܡܚܝܕ̈ܐ، ܡܨܝܐ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܦܝܠܡܐ؟ ܗܐ، ܐܝܬ ܗܘܐ ܚܕ video ܐܚܪܢܐ ܐܘܢ ܒܘܫ ܝܗܘܐ معبر، ܝܥܢܝ ܒܘܫ ܝܗܘܐ ܒܕܘܟܬܐ، ܣܒܒ ܐܘܢ ܡܗܡܙܡܢ ܒܘܫ exactly ܒܘܬ ܕܗܘ ܝܘܡܐ ܕܣܦܚܬܐ ܕداعش ܠܚܒܘܪ. ܐܝܢܐ ܠܐ ܝܠܗ ܚܕ ܩܛܪܐ، ܗܪ ܐܝܐ ܕܘܟܬܐ ܝܠܗ، ܐܘܐ ܝܠܗ Geneva، ܘܐܝܐ ܕܘܟܬܐ ܝܠܗ الأمم المتحدة، UN، ܘܝܠܗ exactly ܒܘܫ ܪܒܐ ܬܘܚܡܐܝܬ ܝܠܗ مجلس حقوق الإنسان ܓܘ الأمم المتحدة، ܝܥܢܝ ܡܘܬܒܐ ܕܙܕܩܐ ܕܒܪܢܫܐ، Human Rights Council. ܐܝܢ ܕܘܟܬܐ ܕܘܙܘܬܐ ܐܘܐ forum، ܐܘܐ منبر، ܝܗܘܐ ܚܕ منبر ܪܒܐ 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 ܡܥܕܪܢܐ ܩܐܠܢ، ܐܚܢܝ ܟܐ ܐܝܟ شبكة أشورية لحقوق الإنسان، ܢܘܠܐ ܐܬܘܪܝܐ ܙܕܩܐ ܕܒܪܢܫܐ، ܦܬܝܚܐ ܬܪܥܢܐ ܕܝܗ ܩܐܠܢ ܕܘܙܘܬܐ، ܐܢܐ ܒܠܟܐ ܗܠ ܚܡܫܐ ܐܫܬܐ ܓܗ̈ܐ ܦܠܝܛܢ، ܗܘܡܙܡܢ. طبعا ܟܠ ܚܕ organization ܝܢ ܚܕ مؤسسة ܐܝܬ ܠܗ ܐܚܟܝ 2 دقيقة ܗܡܙܡܐ. ܗܘܢܐ ܝܬܝܒܐ 193 ܐܝܙܓܕ̈ܐ، سفراء ܕܟܠܗ دول موجودين ܝܢܐ، ܫܟܝܚܐ، ܘܗܘܢܐ ܒܫܡܥܐ ܘܒܥܒܕܝ comment. ܓܪܓ ܟܠ ܚܕ ܩܪܐ ܐܚܟܝ 2 دقيقة، ܣܒܒ ܪܒܐ، ܝܥܢܝ ܪܒܐ ܣܒܘ̈ܬܐ ܝܢܐ ܕܪܒܐ ܥܡ̈ܐ ܡܢ ܐܦܪܝܩܝܐ ܠܐܘܣܬܪܠܝܐ، ܐܙܠܬ ܠܟܢܕܐ، ܐܙܠܬ ܠالجزائر، ܟܠ ܐܬܪ̈ܘܬܐ ܕܕܘܢܝܐ ܒܥܝ ܗܡܙܡܝ. ܦܐ ܐܚܢܝ ܙܐ ܦܝܕܚ ܗܘܐ ܓܘ ܕܐܢܝ ܥܡ̈ܐ ܕܗܡܙܡܝ ܗܘܘ. So، الأمم المتحدة، ܝܥܢܝ UN ܝܗܘܐ ܚܕܐ ܕܘܟܬܐ ܪܒܐ، ܚܕ منبر ܪܒܐ ܦܬܝܚܐ ܬܪܥܐ ܕܝܗ ܩܐܠܢ، ܡܡܛܝܚ ܪܒܐ ܩܠܐ ܕܐܬܘܪ̈ܝܐ ܠܬܡܐ، ܬܦܝܩܚ بلجنة التحقيق الدولية التابعة للأمم المتحدة، ܕܝܗܘܐ ܒܫܩܠܐ، ܝܥܢܝ، ܒܘܬ ܣܚܣܘܝܐ ܒܘܬ ܣܘܪܝܐ، ܩܐ ܕܝܗ ܗܝܒܚ ܒܐܝܕܐ ܬܫܪܪ̈ܐ، توثيقات ووثائق ܒܘܬ ܟܠ ܡܢܕܝ ܕܝܠܗ ܒܪܝܐ ܬܡܐ ܓܘ ܚܒܘܪ، ܒܫܡܐ، بالتفاصيل. ܚܕ ܬܫܪܪܐ ܥܒܝܕܐ ܝܘܚ ܫܡܐ ܕܝܗ Untold Song، الأغنية التي، ܡܢܫܐ ܠܝ ܫܡܐ ܕܝܗ ܒܠܫܢܐ ܥܪܒܝܐ، The Untold Song، ܝܗܒܠܢ ܩܐܠܝܗܝ، ܘܬܦܝܩܚ ܒܐܝܙܓܕ̈ܐ ܪܒܐ، ܬܦܝܩܚ بممثلين ܕܐܬܪ̈ܘܬܐ ܬܡܐ، ܘܝܗܘܐ ܡܥܕܪܢܐ ܘܡܗܝܪܢܐ ܒܙܘܕܐ ܩܐ ܕܐܘܐ ܫܒܝܠܐ، ܩܐ ܕܐܝܐ ܨܒܘܬܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܐܕܝܐ ܒܬ ܚܙܚ ܦܝܠܡܐ ܐܚܪܢܐ، ܚܙܚ ܡܘܕܝ ܡܚܙܐ ܠܢ ܡܝܩܪܐ ܗܝܪܢ. Alexander, please. Alexander, please, can you show us the next video clip, please? دارين، أم سورية آشورية، وصلت هي وأطفالها الثلاثة إلى مدينة القامشلي شمال شرقي البلاد. نزحوا على عجالة من ديارهم بعد تقدم مفاجئ سجله تنظيم الدولة الإسلامية أخيرا في منطقة الخابور بمحافظة الحسكة السورية. كل واحد بس إنه كان همته يهرب ويطلع أولاده وهيك. إيه، هلا كل مرة عم نحكي نسمع إنه جوازنا ضلوا هونيك في الخابور، مع الحارس الخابور وعم يقاتلوا هونيك. إيه، كل مرة نتصل فيه، هلا حكيت معه كمان، قال إنه لسه. ܪܒܝ ܣܡ، ܝܗܒܬ ܠܢ ܚܕܐ ܡܕܥܢܘܬܐ ܡܚܕܘܡ ܒܚܙܝܐ ܐܝܐ ܝܠܗ ܒܠܫܢܐ ܥܪܒܝܐ، ܝܘܕܥܐ ܕالجزيرة. ܡܨܝ ܝܗܒܬ ܠܢ ܚܕܐ ܡܕܥܢܘܬܐ ܣܒܒ ܒܠܫܢܐ ܥܪܒܝܐ ܡܟܬܘܒܐ ܝܠܗ ܐܟܐ. الجزيرة ܝܗܘܐ ܬܡܐ ܓܘ ܦܢܝܬܐ، ܬܡܐ ܚܫܬܐ ܝܠܗ ܓܘ ܚܒܘܪ، ܐܝܐ ܝܕܥܬܐ ܝܠܗ ܓܘ ܩܡܫܠܝ. ܐܢܫ̈ܐ ܕܚܒܘܪ ܥܒܝܕ ܠܗܘܢ نزوح، ܝܢ ܡܓܠܘܐ ܠܗܘܢ، ܚܒܪ ܡܓܠܘܐ ܠܗܘܢ، ܓܠܘܝܘܬܐ ܓܘܢܝܬܐ ܝܠܗ، نزوح داخلي، ܚܫ ܠܗܘܢ ܩܐ ܡܕܝܢܬܐ ܕܩܡܫܠܝ ܙܠܝܢ، ܬܡܐ ܝܗܘܐ مراسل الجزيرة ܥܒܝܕ ܠܗ ܐܝܐ ܬܦܩܬܐ ܡܢܝܗܝ. ܐܢܐ ܒܬܪ ܕܐܘܐ ܬܫܪܪܐ ܦܠܝܛ ܠܝ، ܐܘܦ ܐܢܐ ܗܡܙܡ ܠܝ ܚܪܬܐ ܒܘܬ أحوال ܘܐܝܟܢܝܘܬܐ ܕܐܟܝ ܝܗܘܐ ܬܡܐ. ܪܒܐ ܨܦܝܝ. ܗܕܝܐ ܛܠܒܚ، ܒܚܫܒܢ ܐܝܬܠܢ ܚܕ ܦܝܠܡܐ ܐܚܪܢܐ ܦܝܫܐ ܕܚܙܚ ܠܗ. Please, Alexander, show us the last video clip, please. جديد إلى موضوع اختطاف داعش للآشوريين في سوريا. حول هذا الموضوع بالتفصيل للحديث عن أي معلومات إضافية ينضم لنا عبر سكايب من ستوكهولم مباشرة أسامة إدوارد، مدير الشبكة السورية لحقوق الإنسان. أستاذ أسامة، مساء الخير، أهلا بك معنا. ما المعلومات لديك عن هؤلاء المخطوفين، عن وضعهم، ربما عن ربما أين تم نقلهم، إذا استطعتم الحصول على أي معلومات إضافية؟ مساء الخير. تصحيحا، أولا أنا مدير الشبكة الأشورية. ܠܐ ܝܕܥܢ ܩܡܘܕܝ ܩܛܥ ܠܗ. ܝܗܒܬ ܠܢ ܚܕܐ ܡܕܥܢܘܬܐ ܡܘܕܝ ܝܘܕܥܐ ܗܘܐ ܐܘܐ، ܠܐ ܗܘܐ جزيرة، ܠܐ؟ الآن، أخبار الآن. ܐܗܐ، ܕܐܝܡܝ ܐܬܪܐ ܝܠܗ ܐܝܐ؟ قناة الآن. ܚܫܒܬ إماراتي ܝܠܗ. إمارات. Okay. ܝܗܒܬ ܠܢ ܚܕܐ ܡܕܥܢܘܬܐ ܡܘܕܝ ܗܘܐ ܐܟܐ، ܬܦܩܬܘܟܘܢ ܒܘܬ ܡܘܕܝ ܗܘܐ؟ على أي معلومات ܐܝܐ ܚܕܐ ܡܢ ܪܒܐ ܪܒܐ. تصحيحا، أولا أنا مدير الشبكة الأشورية لحقوق الإنسان. ثانيا، بخصوص المخطوفين، نعم، فقد قامت قوات التابعة لداعش، تنظيم الدولة الإسلامية داعش، منذ فجر أمس الاثنين باقتحام بلدة الشميرام، وهي في سلسلة القرى الآشورية العشرة التي تمت السيطرة عليها من قبل داعش، وفي القرية الأخيرة اللي هي قرية تل شميرام، وهي بلدة، إحدى البلدات المهمة المحاذية لبلدة تل تمر، تم خطف وأخذ رهائن من سكان البلدة، معظمهم نساء وأطفال وشيوخ. كانت الساعة 3 أو 4 فجرا بالتوقيت المحلي عندما قامت القوات بمهاجمة البلدة وسيطرت على المنازل وأخذت النساء والأطفال والشيوخ كرهائن لديها. طيب، الأعداد بالضبط، يقال ما لا يقل عن 90 شخص، صحيح؟ يعني ما بين، إذا لديك معلومات يعني دقيقة مثلا عن النساء كم يبلغ عددهم، الأطفال، الشيوخ، إذا لديك معلومات عن تفصيلية ودقيقة أكثر. لا تملك أي جهة حقيقة أرقام دقيقة لعدد المخطوفين، لأن التواصل مع الداخل مقطوع، والناس الذين هربوا أو اختفوا أو اختبأوا أو قتلوا أو غير معروف حتى الآن، لذلك لا يمكن تحديد الرقم، ولكن الرقم يبلغ، يعني يتراوح ما بين كحصة، هذا ما أشرنا إليه في بيان. عفوا، لم أسمع جيدا الرقم فقط. 70 كحد أدنى و100 كحد أقصى. طيب، ما المعلومات التي لديكم ربما عن أين تم نقلهم، إلى أين اقتادهم مقاتلو داعش ما بعد ما قاموا بخطفهم؟ هل كانت هناك أي انتهاكات، يعني كانت قبل عملية الاختطاف؟ مرت عملية الخطف بثلاثة مراحل حقيقة. المرحلة الأولى كانت أثناء سير العمليات القتالية بين إرهابيي داعش وبين قوات الحماية الكردية والمجلس العسكري السرياني ومجلس حرس حماية الخابور من جهة ثانية. كانت الرهائن محتجزين في مدرسة البلدة، وهذه معلومات مؤكدة، إلى ساعات ما بعد الظهر تقريبا. في مرحلة ثانية تم نقل هؤلاء جميعا إلى بلدة أو قرية أم المسامير، وهي قرية واقعة في سفح جبال عبد العزيز، وهي جبال، منطقة تسيطر عليها داعش بالكامل، صعب الوصول إليها. أعتقد أن داعش استخدمت هذا التكتيك لمنع أي جهة أو أي حدا يفكر ممكن بالوصول إلى تحرير الرهائن والمساجين وفك أسرهم. المرحلة الثالثة وهي مرحلة أبلغنا عنها قبل ساعات من الآن، بضعة ساعات من الآن، أن المخطوفين أو الرهائن قد تم إجلاؤهم، أو عفوا مش إجلاؤهم، قد تم نقلهم إلى منطقة الشدادي، وهي أيضا منطقة ترزح تحت احتلال أو تحت سيطرة تنظيم داعش الإرهابي. أشكرك جزيلا على كل هذه المعلومات، سيد أسامة. ܪܒܐ ܨܦܝܝ ܟܕ ܐܦ ܠܐܟܐ ܒܠܫܢܐ ܥܪܒܝܐ ܝܗܘܐ ܘܪܒܐ ܐܬܘܪ̈ܝܐ ܕܝܢ ܠܐ ܝܕܥܝ ܠܫܢܐ ܥܪܒܝܐ، ܚܕܐ ܡܕܥܢܘܬܐ ܩܕܡܬܐ. ܐܝܘܐ، ܝܘܡܐ ܩܕܡܝܐ ܪܒܝ ܣܡܝܪ، ܐܝܟ ܝܘܡܐ ܩܕܡܝܐ ܐܦ ܨܦܚܬܐ، 23 ܒܝܪܚܐ، ܣܒܒ ܠܐ ܝܘܚ ܗܘܐ ܗܫ، ܠܐ ܝܘܚ ܗܘܐ ܝܕܥܝܐ ܟܡܐ ܝܠܗ ܡܢܝܢܐ ܕܐܢܫ̈ܐ، ܠܐ ܝܘܚ ܗܘܐ ܒܝܕܥܝܐ ܟܡܐ ܝܠܗ ܡܢܝܢܐ ܕܝܢܐ مخطوفين، ܕܝܢܐ ܚܛܝܦܝ̈ܐ. ܩܐ ܗܕܟ ܝܗܘܐ ܚܕܟܡܐ معلومات ܕܝܢ ܗܫ ܠܐ ܝܗܘܐ 100 ܓܘ 100، ܝܥܢܝ ܦܝܫܐ ܕܘܙ ܬܪܝܨܐ. ܐܘܟܝ، ܪܒܐ ܨܦܝܝ. ܩܕܡ ܕܐܙܠܚ ܠܩܕܡܐ ܒܬ ܛܠܒܚ ܡܢ ܡܕܪܢܢ ܩܕ ܡܚܙܐ ܨܘܪ̈ܝܬܐ ܐܝܡܢ ܕܗܘܚ ܡܚܟܘܝܐ، ܐܝܡܢ ܕܗܘܬ ܦܘܢܝܐ ܠܓܘܘܒܐ ܕܒܐܬܝܐ ܝܠܗ. Alexander, you can show photos of interviews in international media, English media, while we will talk. ܒܣ ܠܐ ܡܪܩܠ ܠܝ ܪܒܐ، ܝܥܢܝ، ܠܐ ܡܪܩܠ ܠܝ ܪܒܐ. ܠܐ، ܒܣ ܫܟܠܐ ܡܚܙܐ. ܐܝܐ ܝܠܗ CNN، interview ܕܝܗ CNN، ܚܕ ܬܡܢܝܐ ܬܫܥܐ ܓܗ̈ܐ تقريبا ܓܘ CNN، ܝܥܢܝ ܚܕ ܬܫܥܐ ܝܘܡܢ̈ܐ، ܐܢ ܩܕܡܝܐ ܝܗܘܐ CNN، ܒܕܘܙܘܬܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܗܘܐ ܩܕ CNN، ܘܐܟܐ ܒܥܝܕܚ ܗܡܫܐ ܡܬܢܘܠܐ ܒܪ ܚܨܝ ܩܕ ܡܒܝܢܐ ܒܥܝܕܚ ܐܬܐ ܕܝܢ. CNN، ܩܐ ܡܬܚܐ ܕܬܫܥܐ ܝܘܡܢ̈ܐ تقريبا، ܟܠ ܚܕ ܦܪܣܬܐ ܕܛܒ̈ܐ، ܟܠ ܚܕ نشرة أخبار ܟܐ ܡܫܪܝܐ ܗܘܐ ܒܬ ܐܬܘܪ̈ܝܐ. ܝܥܢܝ ܛܒܐ ܪܫܝܐ ܩܕܡܝܐ ܓܘ ܦܪܣܬܐ ܕܛܒ̈ܐ، ܓܘ نشرة الأخبار، ܝܗܘܐ ܐܘܐ ܛܒܐ ܒܣ ܐܬܘܪ̈ܝܐ. ܘܡܫܕܪܚ ܗܘܐ ܐܢܐ videos ܘܫܟܠ̈ܐ ܘܐܝܬ ܗܘܐ ܠܗ ܗܡܫܐ facts. So ܐܢܐ ܕܐܢܬܐ ܟܠܗ ܐܢܐ interviews ܘܐܝܬܢ ܐܚܪ̈ܢܐ ܗܠܒܬ، ܒܣ ܠܐ ܡܘܕܐ ܟܠܗ، ܝܥܢܝ، ܥܒܝܕܐ ܠܗ، ܝܥܢܝ، save ܟܣܠܝ، ܐܢ ܕܝܢ ܡܨܝܐ ܚܙܝܐ ܕܐܟܝ ܡܨܢ ܕܘܕܢܝ تسجيل ܘsave. ܐܝܢܐ ܒܠܟܐ ܦܠܛܝ ܗܘܐ ܒܠܟܐ ܚܕ ܒܘܫ ܙܘܕܐ ܡܢ 12 interviews، ܝܥܢܝ ܬܫܥܐ ܝܘܡܢ̈ܐ continuously، باستمرار، ܗܡܙܡܝ ܗܘܐ ܘܫܩܠܝ ܗܘܐ ܠܗ ܐܘܐ ܡܠܘܐܐ ܒܘܬ ܐܬܘܪ̈ܝܐ ܕܝܗܘܐ ܦܝܫܐ kidnapped by ISIS. ܘܡܘܚܬܝ ܒܚܙܝܐ ܟܠ ܕܐܢܝ ܒܐܡܪܐ ܝܢܐ Assyrian Christians، ܝܢ Christian Assyrians. ܘܐܢ ܒܘܫ ܪܒܐ ܒܐܡܪܐ ܝܢܐ ܗܠܒܬ Christians. ܐܟܐ ܒܚܙܝܐ ܝܘܚ ܝܠܗ The Times of Israel، الصحف الإسرائيلية، ܝܥܢܝ صحف إسرائيل، ܕܟܝܪܐ ܝܢܐ ܐܘܐ ܓܘܢܚܐ ܕܒܪܐ ܗܘܐ ܠܗ ܐܠܢ ܘܥܒܝܕܐ ܝܢܐ تواصل ܡܢܢ ܘܗܡܙܡܚ ܡܢܝܗܝ ܐܚܢܝ. ܐܝܐ ܝܠܗ USA Today، Islamic State threatens 150 Christian hostages. ܚܕܟܡܐ ܒܕܟܪܐ ܝܢܐ Christians، ܚܕܟܡܐ ܒܐܡܪܐ ܝܢܐ Assyrians، ܘܚܕܟܡܐ ܒܐܡܪܐ ܝܢܐ ܬܪܘܢ ܬܪܘܢ. ܐܝܐ ܝܠܗ The New York Times. ܩܕ ܚܙܢ، besieged Assyrians have deep roots in Middle East. ܐܟܐ ܒܕܟܪܐ ܝܢܐ New York Times، ܐܘܦ CNN ܗܕܟܐ ܝܗܘܐ ܕܗܘܐ ܡܕܟܪܐ ܒܘܬ ܐܬܘܪ̈ܝܐ ܡܢܝ ܝܢܐ ܐܬܘܪ̈ܝܐ ܩܕܡܝܐ، ܐܝܬ ܚܪܒܐ ܕܝܢ ܩܕܡܝܐ ܘܬܫܥܝܬܐ ܕܝܢ ܘܐܡܪܐ ܗܘܐ ܡܢܝ ܝܢܐ، ܡܩܪܝ ܗܘܐ ܡܕܥܢܘܬܐ، ܘܚܪܬܐ ܐܡܪܝ ܗܘܐ ܐܢ ܡܘܕܝ ܝܠܗ ܒܪܝܐ. ܗܡܙܡܝ ܒܘܬ ܕܐܘܐ ܓܕܫܐ. ܐܘܦ ܐܟܐ New York Times ܘܠܐܟܐ ܡܘܕ ܚܝܪܐ. ܐܝܐ Associated Press. ܦܩܕ. ܦܩܕܘܢ ܪܒܝ، ܦܩܕܘܢ. ܐܟܐ ܝܠܗ USA Today، ܘܐܝܐ ܝܠܗ Washington Post, activist, Islamic State group now holding 220 Christians in Syria. ܐܢ ܚܙܚ ܐܠܬܚ ܐܘܦ ܐܝܢ interview ܡܢܝ ܝܠܗ ܘܐܢܐ ܒܬ ܚܪܢ ܒܘܬ ܡܘܕܝ ܝܠܗ ܒܪܝܐ exactly ܘܕܐܟܝ ܝܢܐ. So ܐܢܐ ܝܢܐ، ܝܥܢܝ Washington Post، New York Times، CNN، Fox News، BBC، ܐܢܐ ܝܢܐ، والجزيرة طبعا العربية، ܐܢܐ ܝܢܐ ܡܨܥܝ̈ܐ ܬܒܝܠܝ̈ܐ، ܡܐܟ ܕܐܡܝܪܝ، ܡܚܕܝܢܬܐ ܝܠܗ ܩܕ ܝܢܐ ܗܡܙܘܡܐ ܘܒܬܟܪܐ ܡܢܝ ܝܘܚ ܐܚܢܝ ܘܡܘܕܝ ܣܩܠܗ ܒܪܝܫܢ، ܐܝܢܐ ܡܢܕܪܫ ܡܐܟ ܛܒܐ ܡܚܫܢܐ ܝܠܗ، ܛܒܐ ܚܫܢܐ ܘܡܚܫܢܐ. ܠܐ ܒܥܝܚ ܗܘܐ ܒܘܬ ܗܕܟܐ ܦܠܛܚ ܗܘܐ ܓܘ video، ܒܣ ܐܝܢܐ ܒܚܝܢܐ ܩܕ ܡܡܛܚ ܠܗ ܩܠܐ ܕܐܢܫܢ ܘܩܠܐ ܕܐܘܡܬܢ ܩܐ ܬܒܝܠ ܒܐܝܐ ܐܘܪܚܐ ܒܙܘܕܐ. ܒܣܡܐ ܓܢܘܟܘܢ ܘܒܣܝܡܐ ܪܒܐ ܩܐ ܕܐܗܐ ܫܘܠܐ ܕܥܒܝܕ ܠܘܟܘܢ. ܒܘܩܪܝ ܕܒܐܬܝܐ ܝܠܗ، ܕܐܟܝ ܘܒܡܐ ܐܘܪܚܐ ܩܡ ܗܘܐ ܠܘܟܘܢ ܗܕܟܐ ܐܣܘܪ̈ܐ ܡܢ ܝܘܕܥ̈ܐ ܬܒܝܠܝ̈ܐ، ܘܠܐ ܝܠܗ ܟܠ ܝܘܕܥܐ، ܝܘܕܥ̈ܐ ܡܫܡܗ̈ܐ ܬܒܝܠܝ̈ܐ ܘܥܪܒܝ̈ܐ ܗܠܒܬ. ܝܥܢܝ ܕܐܟܝ ܘܒܡܐ ܐܘܪܚܐ ܡܨܐ ܠܘܟܘܢ ܕܗܘܐ ܠܘܟܘܢ ܐܘܐ ܐܣܘܪܐ، ܩܕ ܡܨܝܬܘܢ ܡܩܪܒܝܬܘܢ ܐܢܝ ܛܒ̈ܐ ܐܝܟ ܕܝܢܐ ܒܪܝܐ ܘܡܐܟ ܕܡܕܟܪܘܟܘܢ، ܪܒܐ ܓܗ̈ܐ ܛܒܐ ܪܫܝܐ ܡܕܟܘܪܐ ܝܠܗ ܓܘܢܚܐ ܕܗܘܐ ܠܗ ܥܠ ܐܬܘܪ̈ܝܐ ܕܚܒܘܪ. ܗܪ ܗܕܟ ܐܘܦ الجزيرة وعربية، ܝܥܢܝ ܗܪ ܒܬܠܝܦܘܢ ܫܩܠܝ ܗܘܐ ܠܗ معلومة، ܫܩܠܝ ܗܘܐ ܠܗ ܛܒܐ ܡܢܢ ܘܦܪܣܝ ܗܘܐ ܠܗ ܗܪ ܥܕܢܐ، ܝܥܢܝ ܐܚܢܝ ܠܬܠܝܦܘܢ ܝܗܘܚ ܗܡܙܘܡܐ، ܝܥܢܝ ܐܢܐ ܡܪܐ ܡܘܕܝ ܝܠܗ ܒܪܝܐ، ܟܐ ܦܠܛܐ ܗܘܐ، ܝܥܢܝ ܒܬܪ ܕܐܡܪܚ، ܝܥܢܝ ܚܕ دقيقة، ܟܐ ܦܠܛܐ ܗܘܐ ܥܠ ܫܫܬܐ، ܥܠ شاشة، ܥܠ screen، breaking news، خبر عاجل، ܗܕܟܐ ܗܕܟܐ، الشبكة الآشورية ܗܕܟܐ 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 ܝܠܗ ܒܐܡܪܐ ܒܘܬ ܡܢܕܝ ܕܝܠܗ ܒܪܝܐ، ܕܝܠܗ ܩܘܘܡܐ. ܬܪܝ ܡܢܕܝܢ̈ܐ ܪܒܝ ܣܡܝܪ، ܡܢܕܝ ܩܕܡܝܐ ܝܠܗ ܐܣܘܪ̈ܐ، ܓܪܓ ܗܘܐ ܠܘܟ ܐܣܘܪ̈ܐ ܨܦܝܝ ܡܢ journalists، ܘܐܢܐ ܝܢܐ ܪܒܐ ܡܢܝܗܝ ܝܢܐ ܚܒܪ̈ܘܬܝ، ܣܒܒ ܦܠܚܚ ܡܢ ܐܘܚܕܕܐ ܓܘ ܚܕ ܡܫܩܠܚ، ܓܘ ܚܕ ܡܫܛܚܚ، ܓܘ ܚܕ ܓܓܠܐ ܕܦܘܠܚܢܐ ܝܘܚ، so ܪܒܐ ܐܢܫ̈ܐ ܡܢܝܗܝ ܦܪܨܘܦܐܝܬ. ܡܢܕܝ ܩܕܡܝܐ ܝܠܗ ܐܘܐ عامل الشخصي، ܩܕ ܐܝܬ ܠܗܘܢ ܬܘܟܠܢܐ ܒܝܘܟ، ܥܕܢܐ ܕܐܬܝ ܝܗܒܬ ܚܕ ܛܒܐ، ܚܕ معلومة، ܬܪܝܨܬܐ ܝܠܗ، ܕܘܙ ܝܠܗ، ܠܐ ܝܠܗ ܚܠܛܐ. So ܐܢܝ ܐܝܬ ܠܗܘܢ ܬܘܟܠܢܐ ܒܝܘܟ، ܐܝܐ ܚܕ، العامل الشخصي. ܕܬܪܝ، ܥܕܢܐ ܕܐܝܬ ܓܗܐ ܒܬܪ ܓܗܐ ܒܬܪ ܓܗܐ ܡܚܙܘܝܐ ܝܘܬ، ܝܥܢܝ ܠܐ ܐܝܟ ܐܢܐ ܦܪܨܘܦܐ، ܐܝܢܐ ܐܝܟ مؤسسة، الشبكة الآشورية ܕܐܡܪܚ، ܡܚܙܘܝܐ ܝܠܗ ܓܗܐ ܒܬܪ ܓܗܐ ܩܕ ܐܚܢܝ ܛܒ̈ܐ ܕܝܢ ܝܢܐ ܬܪܝܨܐ، ܝܢܐ ܕܘܙ. ܠܝܬ ܚܕ ܡܢܕܝ ܚܠܛܐ، ܠܝܬ ܚܕ ܡܢܕܝ مفبرك، ܠܝܬ ܚܕ ܡܢܕܝ ܚܠܛܐ. ܐܚܢܝ ܗܘܚ ܡܨܘܬܐ ܡܢ ܐܢܫ̈ܐ ܕܝܢܐ ܠܐܪܥܐ، ܗܘܚ ܦܪܣܐ ܐܢܐ ܛܒ̈ܐ ܓܗܐ، ܚܕ ܓܗܐ ܒܬܪ ܕܗܝ ܐܚܪܬܐ ܟܐ ܦܝܫܐ ثقة، ܬܘܟܠܢܐ ܦܐܫ ܓܘܪܐ، trust, they trust us actually. ܟܐ ܗܘܐ ܠܘܟ ܝܥܢܝ credibility ܟܣܠܝܗܝ. ܚܕ ܡܢܕܝ ܐܚܪܢܐ ܘܐܦ ܗܘ ܝܠܗ ܐܢܢܩܝܐ ܕܘܙܘܬܐ، ܩܕ ܥܕܢܐ ܕܝܗܒܬ ܘܫܩܠܬ ܡܢ ܡܨܥܝܐ ܕܝܘܕܥܐ، ܒܥܝ ܡܢܘܟ videos، ܒܥܝ ܡܢܘܟ ܫܟܠ̈ܐ، ܚܕ ܡܢܕܝ exclusive. ܘܐܚܢܝ ܪܒܐ ܚܕ ܙܝܪܟܐ، ܝܥܢܝ smart، ܥܒܕܚ ܗܘܐ ܠܗ، ܛܠܚ ܗܘܐ ܠܗ ܛܠܬܐ. ܐܢܐ ܦܘܠܚܢܝ ܝܠܗ ܝܕܥܢ، ܡܨܢ ܦܪܡܢ ܡܘܕܝ ܬܚܡܢܝ journalist ܕܝܢܐ ܦܠܚܐ ܓܘ CNN ܝܢ جزيرة، ܣܒܒ ܝܥܢܝ ܗܪ ܗܘ ܦܘܠܚܢܐ ܦܠܚܚ. ܝܗܒܢ ܗܘܐ ܩܐܠܝܗܝ videos، ܐܢ ܚܙܝܬ ܠܗܘܢ ܛܒ̈ܐ ܕ CNN، ܫܩܠܐ ܝܢܐ exclusive videos ܕܝܢ، الشبكة الآشورية، ܘܦܪܣܐ ܝܢܐ ܟܣܠܝܗܝ. ܕܝܢܐ ܚܒܪ̈ܘܬܢ ܡܫܕܘܪܐ ܠܗ ܡܢ ܣܘܪܝܐ طبعا. So ܥܕܢܐ ܕܝܗܒܬ ܚܕ material exclusive ܩܐ ܚܕ، ܝܢ ܚܕ ܛܒܐ exclusive، so ܐܘܐ ܡܨܥܝܐ ܟܐ ܒܥܝ ܕܥܒܕܝ ܗܕܟܐ ܘܟܐ ܡܝܩܪܢ ܕܥܒܕܚ ܗܕܟܐ، ܘܦܐ ܝܗܒܠܢ priority ܕܘܙܘܬܐ، أولوية. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܦܘܢܝܐ ܕܝܘܟܘܢ ܕܡܘܚܙܐ ܠܗ ܐܘܪܚܐ ܦܫܝܛܬܐ ܕܐܟܝ ܗܘܐ ܠܗ ܐܝܐ ܝܗܒܠܬܐ ܘܫܩܠܬܐ ܡܢ ܒܢܝ̈ ܚܒܘܪ ܓܘ ܕܗܝ ܥܕܢܐ ܩܪܝܛܝܩܝܬܐ ܘܗܪ ܡܢ ܕܐܢܝ ܝܘܕܥ̈ܐ ܬܒܝܠܝ̈ܐ. ܚܕ ܡܢܕܝ ܐܚܪܢܐ، ܐܝܡܢ ܕܚܙܐ ܗܘܐ ܠܝ ܠܐܢܝ ܛܒ̈ܐ ܕܦܝܫܐ ܗܘܘ ܦܪܝܣܐ، ܘܐܢ ܦܚܡܚ ܠܗܝ ܡܚܕ ܝܕܥܚ ܡܩܕܡ ܕܐܝܓܗ، ܗܪ ܐܢܝ ܪܗܝܒܝ̈ܐ ܨܦܝܚܐ ܝܗܘܘ ܠܕܫܬܐ ܕܢܝܢܘܐ. ܘܓܘ ܛܒ̈ܐ ܬܒܝܠܝ̈ܐ ܘܛܒ̈ܐ ܥܪܒܝ̈ܐ ܓܘ ܕܗܝ ܥܕܢܐ ܐܝܡܢ ܕܕܥܫ ܨܦܝܚ ܠܗܝ ܠܕܫܬܐ ܕܢܝܢܘܐ، ܠܐܬܘܪ̈ܝܐ ܕܕܫܬܐ ܕܢܝܢܘܐ، ܠܐ ܝܠܗ ܦܝܫܐ ܫܡܐ ܕܐܬܘܪ̈ܝܐ ܡܘܬܟܪܐ. ܒܠ ܝܗܘܐ ܒܠܚܘܕ ܫܡܐ ܡܫܝܚܝܐ. ܘܐܝܟ ܡܫܝܚܝ̈ܐ ܘܠܐ ܕܗܘܝ ܥܪ̈ܒܝܐ، ܘܠܐ ܕܝܘܡ ܐܝܬܢ ܩܘܪ̈ܕܝܐ ܡܫܝܚܝ̈ܐ، ܘܠܐ ܕܗܘܝ ܬܘܪ̈ܟܝܐ ܡܫܝܚܝ̈ܐ ܘܡܢܝ ܕܗܘܝ. ܐܝܢܐ ܡܐܝܟ ܕܚܙܝܐ ܝܘܚ، ܦܪܝܫܐܝܬ ܓܘ ܚܒܘܪ، ܝܥܢܝ ܓܘ ܙܘܓ ܥܕܢܬܐ ܕܐܢܝ ܛܒ̈ܐ، ܫܡܐ ܕܐܬܘܪܝܐ ܦܝܫܐ ܝܠܗ ܒܠܚܘܕ ܡܘܬܟܪܐ، ܝܢ ܫܡܐ ܕܐܬܘܪܝܐ ܘܡܫܝܚܝܐ ܡܚܕܕܐ، ܐܢ ܚܕ ܚܕ ܓܗܐ ܒܨܘܪܐ، ܒܣ ܫܡܐ ܕܡܫܝܚܝܐ. ܡܐ ܝܗܘܐ ܥܠܬܐ، ܝܥܢܝ ܐܝܟ ܕܝܕܥܬ ܐܝܬ، ܠܐ ܝܘܢ ܒܐܡܪܐ ܚܘܫܒܐ، ܐܝܟ ܕܝܕܥܬ ܐܝܬ، ܡܐ ܝܗܘܐ ܥܠܬܐ ܩܕ ܓܘ ܕܫܬܐ ܕܢܝܢܘܐ ܫܡܐ ܕܐܬܘܪܝܐ ܠܐ ܦܝܫ ܡܘܬܟܪܐ، ܠܐ ܝܠܗ ܡܘܬܟܪܐ، ܒܣ ܫܡܐ ܕܡܫܝܚܝܐ، ܘܓܘ ܚܒܘܪ، ܐܝܡܢ ܕܩܘܡ ܠܗ ܓܘ ܚܒܘܪ، ܐܝܟ ܕܒܚܙܝܐ ܝܘܚ ܫܡܐ ܕܐܬܘܪܝܐ ܦܝܫܐ ܝܠܗ ܡܘܬܟܪܐ ܓܘ ܣܘܓܐ ܕܛܒ̈ܐ ܘܦܪܣܝܬܐ ܕܗܢ ܝܘܡܢ̈ܐ. ܐܝܬܢ ܬܪܝ ܥܠܬ̈ܐ ܝܢ ܬܪܝ ܣܒܒ̈ܐ. ܗܘ ܥܠܬܐ ܩܕܡܝܬܐ ܝܠܗ، ܡܐܝܟܐ ܝܠܗ مصدر المعلومة، the source، ܠܐ؟ ܡܒܘܥܐ. ܡܐܝܟܐ ܝܠܗ، ܡܢܝ ܝܠܗ ܒܝܗܒܐ ܩܐ ܕܐܘܐ ܡܨܥܬ ܝܘܕܥܐ، ܩܐ ܕܐܘܐ تلفزيون، ܩܐ ܕܐܝܐ newspaper، ܣܦܪ ܝܘܡܐ، ܣܦܪ ܛܒ̈ܐ. ܡܢܝ ܝܠܗ ܒܝܗܒܐ ܩܐܠܝܗܝ ܐܘܐ ܛܒܐ؟ ܐܢ ܝܘܚ ܐܚܢܝ، شبكة الآشورية حقوق الإنسان، ܐܚܢܝ ܗܘܚ ܒܐܡܪܐ ܓܘ ܛܒ̈ܐ ܕܝܢ، ܓܘ ܡܘܕܥܢܘܝܬ̈ܐ ܕܝܢ، ܩܕ ܡܬܘܬܐ ܕܐܬܘܪ̈ܝܐ، ܥܡܐ ܐܬܘܪܝܐ، ܐܬܘܪܝܐ، ܗܘܝܐ ܐܢܝ ܗܢܐ، ܐܢܝ ܦܝܫܠܗܘܢ ܕܒܚ̈ܐ. So ܐܚܢܝ ܝܘܚ ܒܬܟܪܐ ܐܘܐ ܡܢܕܝ. ܐܝܕܢ ܕܐܚܢܝ ܡܕܟܘܪܚ، ܐܝܐ وسيلة إعلامية ܦܝܫܐ مجبر ܓܪܓ ܫܩܠܐ، ܘܠܐ ܫܩܠܐ ܒܕܗܘ ܡܢܕܝ ܕܝܘܚ ܐܚܢܝ ܒܟܬܒܐ. So ܡܢܕܝ ܩܕܡܝܐ ܝܠܗ ܡܐܝܟܐ ܝܠܗ ܡܒܘܥܐ ܕܛܒܐ، ܡܘܕܝ ܝܠܗ ܐܘܢ ܒܝܗܒܐ توصيف ܘܫܘܡܗܘܬܐ ܩܐܠ ܕܝܗ. ܬܪܝ، ܟܠ ܡܨܥܬ ܝܘܕܥܐ ܐܝܬܠܗ ܚܕ policy، ܐܝܬܠܗ ܚܕ سياسة، ܚܕ توجه. ܐܢ ܝܠܗ ܚܕ محطة تلفزيونية ܝܢ ܚܕ جريدة ܐܝܬܠܗ توجه ديني، ܐܡܪܢ ܠܘܟ مثلا ܐܝܬ ܗܘܐ ܠܢ ܚܕ Christian Monitors ܓܘ ܐܡܪܝܟܐ، ܪܒܐ ܝܢܐ ܗܡܙܘܡܐ ܒܕܐܝܐ ܩܨܬ. ܐܝܢܐ ܐܢܝ ܗܡܫܐ ܬܟܪܝ ܗܘܘ Christians، Christians، ܟܠ ܥܕܢܐ. ܣܒܒ ܐܢܝ ܗܕܟܐ ܝܠܗ ideology ܕܝܗܝ، ܗܕܟܐ ܝܠܗ ܬܚܡܢܬܝܗܝ ܓܘ، ܝܥܢܝ policy ܕܝܗܝ. ܟܠ محطة، ܟܠ وسيلة إعلامية ܐܝܬܠܗ سياسة خاصة، سياسة تحريرية ܐܡܪܝ ܠܗ، ܝܥܢܝ policy. So ܐܝܢ ܡܢܕܪܫ ܡܬܚܡܐ ܡܘܕܝ ܒܐܡܪܝ ܘܕܐܟܝ ܒܥܒܕܝ ܠܗ صياغة خبر، ܕܐܟܝ ܒܥܒܕܝ ܠܗ، ܡܪܟܒܝ ܠܗ ܐܘܐ خبر ܟܠܗ ܠܚܕܕܐ ܘܒܩܪܝ ܠܗ. ܐܢܝ ܫܩܠܝ ܠܗ ܐܘܐ ܦܘܣܩܢܐ. ܒܣܝܡܐ ܪܒܐ ܡܢܕܪܫ ܩܐ ܕܐܝܐ ܡܕܥܢܘܬܐ. ܒܘܩܪܐ ܕܒܐܬܝܐ ܝܠܗ، ܦܝܫܐ ܝܢܐ ܐܢܝ ܛܒ̈ܐ ܒܘܬ ܚܛܦܬܐ ܕܐܬܘܪ̈ܝܐ ܘܫܦܟܬܐ ܥܠ ܡܬܘܬ̈ܐ، ܦܝܫܐ ܝܢܐ ܕܟܝܪ̈ܐ ܓܘ ܝܘܕܥܐ ܕܫܘܠܛܢܐ ܕܐܬܪܐ ܕܣܘܪܝܐ ܝܢ ܠܐ؟ ܡܐܟ ܕܝܕܥܢ ܗܐ، ܕܟܝܪܐ ܝܢܐ ܓܘ تلفزيون ܕܣܘܪܝܐ، ܕܟܝܪܐ ܝܠܗ ܩܕ إنه داعش ܣܦܩܬܐ ܝܠܗ ܠܡܬܘܬ̈ܐ ܘܫܩܠܬܐ ܝܠܗ، ܝܥܢܝ، رهائن ܘܚܛܝܦܝ̈ܐ ܘܡܐܟ ܕܟܠܗ ܡܨܥܬ ܝܘܕܥܐ، ܣܒܒ ܐܘܐ ܛܒܐ ܝܠܗ ܚܕ ܛܒܐ داخلي ܓܘ ܣܘܪܝܐ. ܦܚܫܒܢ ܓܪܓ ܗܘܝ ܥܒܝܕܐ ܗܕܟܐ. ܗܐ، ܠܐ، ܣܒܒ ܡܐܟ ܕܝܕܥܢ، ܫܘܠܛܢܐ ܕܣܘܪܝܐ ܠܐ ܝܠܗ ܡܘܪܡܐ ܚܕ ܨܦܐ ܩܐ ܗܝܪܬܐ ܕܐܢܝ ܐܬܘܪ̈ܝܐ ܕܦܝܫܐ ܝܗܘܘ ܚܛܝܦܐ، ܝܢ ܩܐ ܚܡܝܬܐ ܕܐܢܝ ܡܬܘܬ̈ܐ ܕܗܘܘ ܦܝܫܐ ܒܝܬ ܕܪܐ ܕܦܠܫܐ ܓܘ ܓܙܪܬܐ ܩܐ ܕܐܢܝ ܕܗܘܘ ܦܠܫܐ، ܘܐܚܢܢ ܐܬܘܪ̈ܝܐ ܠܝܬ ܗܘܐ ܠܢ ܙܝܢܐ ܝܢ ܟܟܐ ܩܕ ܡܨܚ ܗܘܐ ܕܟܠܚ ܗܘܐ ܒܪܩܘܒܠܝܗܝ. ܐܝܢܐ ܐܝܡܢ ܕܟܝܪܗܝ ܐܢܝ ܛܒ̈ܐ ܒܘܬ ܫܦܟܬܐ ܠܡܬܘܬ̈ܐ ܘܒܘܬ ܫܩܠܬܐ ܕܐܣܝܪ̈ܐ، ܕܟܝܪܐ ܝܠܗ ܫܡܐ ܕܐܬܘܪ̈ܝܐ، ܦܝܫܚ ܕܟܝܪܐ ܐܝܟ ܐܬܘܪ̈ܝܐ ܓܘ ܛܒ̈ܐ ܕܐܬܪܐ ܕܣܘܪܝܐ؟ ܡܢܕܝ ܕܝܕܥܬܘܢ ܗܠܒܬ. ܗܡܫܐ ܬܟܪܝ ܗܘܘ ܐܚܢܝ ܝܘܚ سوريين، ܝܥܢܝ ܐܢܝ ܐܡܪܝ ܗܘܘ إنه مواطنين سوريين، ܝܢ سكان منطقة الريف الحسكة وأبناء منطقة الحسكة. ܠܐ، ܓܘ تلفزيون ܣܘܪܝܐ ܠܐ ܬܟܪܝ، ܠܐ ܡܘܕܝ. أصلا ܓܘ ܣܘܪܝܐ ܟܠܗ ܠܐ ܡܘܕܝ ܩܕ ܐܝܬ ܐܬܘܪ̈ܝܐ ܓܘ ܣܘܪܝܐ، ܠܐ دستور ܕܣܘܪܝܐ، ܠܐ ܚܘܟܡܐ ܕܣܘܪܝܐ، ܠܐ ܫܘܠܛܢܘܬܐ ܕܣܘܪܝܐ، ܘܠܐ تلفزيون ܣܘܪܝܐ. ܟܘܓܐ ܠܐ ܡܘܕܝ ܩܕ ܐܝܬ ܐܬܘܪ̈ܝܐ ܓܘ ܣܘܪܝܐ، ܝܥܢܝ. ܦܠܐ ܚܫܒܬ ܐܝܢܐ ܐܢܝ ܐܡܪܝ ܩܕ ܚܕܟܡܐ ܡܬܘܬ̈ܐ ܕسوريين ܓܘ ريف الحسكة ܦܝܫܠܗܘܢ ܚܛܝܦܐ. ܒܣ ܩܕ ܐܝܬ ܠܗ ܐܡܝܪܐ ܠܘܟ، ܐܝܐ ܝܠܗ ܡܢܕܪܫ fact، ܝܠܗ حقيقة. ܓܝܣܐ ܕܣܘܪܝܐ، ܓܝܣܐ ܕܛܟܣܐ ܕܣܘܪܝܐ ܝܗܘܐ ܓܘ جبل كوكب، ܝܗܘܐ تقريبا 30 كيلومتر، 25 كيلومتر ܪܚܩܐ ܝܠܗ ܡܢ ܬܚܘܡܢܝ̈ܐ. ܠܐ ܝܠܗ ܩܪܝܒܐ ܘܠܐ ܝܠܗ ܓܘܝܓܐ ܘܠܐ ܝܠܗ ܥܒܝܕܐ ܗܝܟ ܡܢܕܝ، ܡܨܝ ܗܘܐ ܒܟܠ، ܝܥܢܝ، بكل بساطة. ܒܟܠ ܦܫܝܛܘܬܐ ܕܐܬܝ ܗܘܘ ܒخلال ܦܠܓܐ ܕܣܥܬ ܗܘܝܐ ܬܡܐ. ܝܥܢܝ 30 ܟܝܠܘܡܬܪ̈ܐ ܒܫܩܠܐ ܗܘܐ ܡܢܝܗܝ ܦܠܓܐ ܕܣܥܬ. ܦܠܓܐ ܕܣܥܬ. ܐܚܟܝ. ܒܫܩܠܐ ܗܘܐ ܡܢܝܗܝ ܕܗܘܝ ܗܘܘ ܬܡܐ، ܡܚܝ ܗܘܘ ܠܗܘܢ دواعش، ܠܐ ܥܒܪܝ ܗܘܘ ܓܘ ܡܬܘ̈ܬܢ، ܠܐ ܫܩܠܝ ܗܘܘ ܠܗܘܢ ܒܢܬ̈ܢ ܘܝܡܬ̈ܢ ܘܡܬܘ̈ܬܐ. ܒܣ ܠܐ ܝܢܐ ܥܒܝܕܐ ܗܝܟ ܡܢܕܝ. ܘܐܝܐ ܝܠܗ حقيقة، ܝܥܢܝ، ܘܝܕܥܝ ܠܗ ܟܠ ܐܢܫ̈ܐ. ܠܐ، ܫܪܪܐ ܓܪܓ ܗܘܐ، ܫܪܪܐ ܓܪܓ ܗܘܐ ܡܬܘܢܝܐ، ܘܓܪܓ ܗܘܐ ܐܡܝܪܐ، ܡܢܝ ܕܩܒܠ ܠܗ ܘܡܢܝ ܕܠܐ ܩܒܠ ܠܗ ܚܐܪܐ ܝܠܗ. ܫܪܪܐ ܗܠܒܬ ܓܪܓ ܗܘܐ. ܪܒܝ ܐܘܣܡܐ، ܠܐ ܒܥܝܚ ܡܪܝܚ ܠܗ ܪܒܐ ܐܝܐ ܬܦܩܬܢ، ܒܣ ܐܝܟ ܕܡܕܟܪܘܟܘܢ ܩܕ ܩܘܪܒܐ ܕ250 ܐܣܝܪ̈ܐ ܦܝܫܐ ܫܩܝܠܐ ܒܕܥܫ. ܡܐ ܗܘܐ ܢܝܫܝܗܝ، ܢܝܫܐ ܕܐܢܝ ܪ̈ܗܝܒܝܐ، ܡܐ ܗܘܐ ܢܝܫܝܗܝ ܕܚܛܦ ܠܗܘܢ ܘܫܩܠ ܠܗܘܢ ܠܐܢܝ ܐܣܝܪ̈ܐ؟ ܐܝܬ ܗܘܐ ܒܘܫ ܙܘܕܐ ܡܢ ܚܕ ܢܝܫܐ، ܝܥܢܝ ܒܠܟܐ ܬܪܝ ܡܢܝܗܝ ܒܘܫ ܝܢܐ، ܝܥܢܝ ܬܪܝ ܬܠܬܐ ܢܝܫ̈ܐ ܒܘܫ ܝܢܐ ܓܠܝܐ، واضحين. ܗܘ ܩܕܡܝܐ ܝܗܘܐ ܩܐ ܐܢܝ ܝܢܐ ܪ̈ܗܝܒܝܐ، ܦܒܥܝ ܕܥܒܕܝ ܪܗܝܒܘܬܐ، ترهيب ܕܐܢܫ̈ܐ ܕمنطقة، ܡܙܕܝ ܗܘܘ ܐܢܫ̈ܐ ܩܕ ܥܪܩܝ ܗܘܘ ܡܢ ܬܡܐ. ܕܬܪܝ، ܐܝܬ ܗܘܐ ܠܗܘܢ ܓܘ ܬܚܡܢܝܬܝܗܝ، ܐܝܐ ܒܬܪ ܕܝܓܗ ܩܡ ܚܙܚ ܠܗ ܘܒܬܪ ܕܝܓܗ ܫܡܝܥܐ ܠܢ، ܩܕ ܥܒܕܝ ܗܘܘ تبادل أسرى، swap، ܥܒܕܝ ܗܘܘ ܫܚܠܦܬܐ ܕܐܣܝܪ̈ܐ ܡܢ ܩܘܪ̈ܕܝܐ، ܦܒܥܝ ܫܩܠܝ ܐܢܫ̈ܐ ܡܢ ܕܝܢ ܝܢ ܡܢ ܩܘܪ̈ܕܝܐ ܩܕ ܡܚܠܦܝ ܗܘܘ ܠܗܘܢ ܚܪܬܐ. ܘܚܝܫܐ ܝܢܐ ܒܕ ܗܘܐ، ܐܝܬ ܗܘܐ ܗܕܟܐ ܡܢܕܝ ܓܘ مفاوضات التحرير، ܐܝܬ ܗܘܐ ܗܕܟܐ ܚܕ ܢܘܩܙܐ ܒܘܬ ܕܐܝܐ ܩܕ ܛܠܒܐ ܗܘܐ. ܘܗܘ ܬܠܬܐ ܝܗܘܐ، ܐܢܝ ܠܐ ܝܘܚ ܬܘܚܡܢܐ ܪܒܐ ܒܝܗ، ܘܐܝܢܐ ܚܪܬܐ ܐܬܐ ܠܗ ܦܝܫ ܠܗ حقيقة، ܦܝܫ ܠܗ ܐܘܦ ܗܘ واقع ܘܐܝܟܢܝܘܬܐ، ܙܘܙ̈ܐ، ܩܕ ܫܩܠܝ ܗܘܘ ܙܘܙ̈ܐ ܝܢ ܫܩܠܝ ܗܘܘ ܡܗܝܪ̈ܝܬܐ ܐܚܪ̈ܢܐ، ܒܘܬ، ܡܢ ܒܫܡܐ ܕܐܢܝ ܐܢܫ̈ܐ ܩܕ ܡܪܐ ܠܗܘܢ ܚܐܪ̈ܐ. ܘܚܕ ܡܢܕܝ ܐܚܪܢܐ، ܓܘܪܒܐ ܝܢܐ ܕܥܒܕܝ ܠܗ، ܘܒܘܫ ܪܒܐ ܐܝܓܗ ܕܝܢܐ، ܐܝܓܗ ܕܡܫܘܢܝ المسامير، جبل عبد العزيز، ܩܐ ܫܕܕ̈ܐ. ܓܘ ܫܕܕ̈ܐ ܡܛܘܫܝܐ ܝܢܐ ܓܘ ܚܕ ܕܘܟܬܐ، ܝܗܘܐ ܡܐܟ shelter، ܝܥܢܝ ܡܐܟ درع بشري، ܡܦܠܘܚܐ ܗܘܘ ܐܢܐ ܣܘܪ̈ܝܐ ܕܝܢ، ܐܢܐ ܐܬܘܪ̈ܝܐ ܕܝܢ، ܡܐܟ درع بشري ܩܕ ܐܝܓܗ ܕܚܪܬܐ ܪܒܝ ܣܡܝܪ ܐܝ ܒܗܝ فترة ܒܗܝ ܥܕܢܐ، قوات التحالف ܕܐܡܪܝܟܝ̈ܐ والتحالف الدولي ܟܐ ܡܚܝ ܗܘܘ ܠداعش. ܟܐ ܩܕ ܠܐ ܡܚܝ ܗܘܘ، ܐܡܪܝ ܗܘܘ ܐܢܐ ܣܘܪ̈ܝܐ ܠܐܟܐ، ܠܐ ܡܚܘܬܘܢ. ܘܒܫܪܪܐ ܠܐ ܝܢܐ ܡܚܝ ܩܐ ܚܕ ܡܬܚܐ ܨܦܝܝ، ܟܐ ܫܩܠܝ ܗܘܘ ܠܗ، ܟܐ ܫܩܠܝ ܗܘܘ، ܝܥܢܝ، حذر ܕܝܗܝ، ܝܥܢܝ ܩܕ ܠܐ ܡܚܝ ܗܘܘ ܘܕܠܐ ܦܝܫܝ ܗܘܘ ܐܢܐ ܐܢܫ̈ܐ ܕܝܢ ܩܛܝܠܐ. So ܐܝܬ ܗܘܐ ܠܗܘܢ ܢܝܫܐ ܡܫܚܠܦܐ ܒܕܘܙܘܬܐ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܘܚܕ ܒܘܩܪܐ ܐܚܪܢܐ، ܟܕ ܚܙܝܐ ܝܘܚ ܗܘܐ ܚܕ ܡܢܝܢܐ ܒܨܘܪܐ ܡܢ ܕܐܢܝ ܐܬܘܪ̈ܝܐ ܦܝܫ ܠܗܘܢ ܫܪܝܐ ܡܢ ܐܣܝܪܘܬܐ ܚܕ ܥܕܢܐ ܟܪܝܬܐ ܡܢ ܒܬܪ ܕܫܩܠܬܐ ܕܐܣܝܪ̈ܐ. ܡܐ ܗܘܐ ܢܝܫܐ ܕܦܝܫ ܠܗܘܢ ܫܪܝܐ، ܡܐ ܗܘܐ ܥܠܬܐ ܕܦܝܫ ܠܗܘܢ ܐܢܝ ܡܢܝܢܐ ܫܪܝܐ ܘܐܢܝ ܐܚܪ̈ܢܐ ܗܠܐ ܕܒܝܩܐ ܐܣܝܪ̈ܐ؟ ܙܐ ܐܢ ܓܘܒܚ ܗܕܟܐ ܒܘܩܪܐ ܓܪܓ ܗܘܐ ܠܝ معلومات، ܓܪܓ ܗܘܐ ܠܝ facts، ܘܓܪܓ ܥܒܕܢ تحليل، ܝܥܢܝ ܫܪܝܢܘܬܐ. ܐܬܪ̈ܘܬܢ ܝܢܐ ܡܢܕܝ، ܐܢܐ ܚܫܒܢ ܩܕ ܝܘܡܐ ܩܕܡܝܐ ܝܢ ܝܘܡܐ ܬܪܝ، ܐܝܕܢ دفعة ܩܕܡܝܬܐ ܕܦܠܛ ܠܗ، ܘܡܢܝܢܐ ܩܕܡܝܐ ܕܦܠܛ ܠܗ، ܡܘܚܙܐ ܠܘܟܘܢ ܓܘ ܚܕ ܫܟܠܐ ܕܦܝܕ ܠܗ ܩܡ ܚܕܟܡܐ، ܝܗܘܐ ܒܬ ܥܒܝܕ ܠܗܘܢ ܕܝܢܘܬܐ، ܝܥܢܝ ܓܘ ܒܝܬ ܕܝܢܐ ܕܕܥܫ، between brackets، ܒܝܬ ܕܝܢܐ ܕܕܥܫ، ܥܒܝܕ ܠܗ ܕܝܢܘܬܐ ܩܐܠܝܗܝ، ܐܡܝܪܗ ܐܢܐ ܐܢܫ̈ܐ ܠܐ ܝܢܐ ܛܥܝܢܐ ܙܝܢܐ ܕܪܩܘܒܠ ܕܝܢ، دولة الإسلامية، ܝܥܢܝ ܕܘܠܬܐ ܡܫܠܡܢܬܐ. ܦܓܪܓ ܦܠܛܝ، ܠܝܬ ܐܠܝܗܝ ܗܝܟ ܡܢܕܝ. ܦܩܡ ܫܒܩܝ ܠܗܘܢ ܦܠܛܝ. ܚܪܬܐ ܒܬܪ ܕܐܝܐ، ܚܕܟܡܐ ܡܢ ܕܐܢܝ ܪܗܝܒܝ̈ܐ ܕܠܐ ܝܢܐ ܡܢ ܣܘܪܝܐ، ܕܝܢܐ ܡܢ ܕܘܟܢ̈ܐ ܐܚܪ̈ܢܐ، ܕܝܢܐ ܐܬܝܐ ܡܢ ܩܐ ܛܘܦܣܐ ܡܢ ܬܘܢܣ، ܡܢ ܫܝܫܐ، ܠܐ، ܠܐ ܡܪܦܘ ܠܗܘܢ ܐܢܐ. ܫܒܩܘ ܠܗ ܟܣܠܝܗܝ، ܐܘܦܢ ܠܐ ܝܢܐ ܥܒܝܕܐ ܙܝܢܐ، ܝܥܢܝ ܕܪܩܘܒܠܝܘܬܐ ܩܐ ܕܥܫ، ܐܝܢܐ ܐܢܝ ܒܥܒܕܚ استفادة ܡܢܗ، ܐܝܬܠܢ ܝܘܬܪܢܐ ܐܚܪܢܐ ܡܢܝܗܝ. ܠܐ ܫܒܩܘܢ ܩܕ ܠܐ ܦܠܛܝ. ܐܢ ܒܘܫ ܪܒܐ ܐܢ ܕܝܗܘܐ ܐܢܫ̈ܐ ܕܒܥܝ ܗܘܘ ܫܒܩܝ ܗܘܘ ܠܗܘܢ ܩܕ ܦܠܛܝ ܗܘܘ، ܝܗܘܐ ܡܢ ܥܪܒܝܐ ܕܦܢܝܬܐ، ܡܢ ܥܪܒܝܐ ܕجزيرة، ܡܢ ܥܪܒܝܐ ܕܗܝ منطقة ܕܝܢ. ܕܝܕܥܝ ܗܘܘ ܠܗܘܢ ܣܘܪ̈ܝܐ، ܝܕܥܝ ܗܘܘ ܠܗܘܢ ܐܢܫ̈ܐ ܕܝܢ، ܝܕܥܝ ܗܘܘ ܠܗܘܢ ܡܬܘ̈ܬܢ. ܦܐܡܪܐ ܩܐܠܝܗܝ ܫܒܩܘܢ ܕܐܙܠܝ، ܐܢܐ ܠܐ ܝܢܐ ܥܒܝܕܐ ܟܘ ܡܢܕܝ ܩܐܠܗܘܢ. ܐܢܐ ܠܐ ܝܗܘܐ أصلا، ܠܐ ܝܗܘܐ ܢܝܫܐ ܕܝܢ. ܐܝܢܐ ܐܢܐ ܐܚܪ̈ܢܐ ܕܪܗܝܒܝ̈ܐ ܕܝܗܘܘ ܐܬܝܐ ܡܢ خارج ܕܣܘܪܝܐ، ܡܢ ܘܕܪ، ܡܢ ܐܝܟ ܕܐܡܪܝ ܫܝܫܢ ܘܬܘܢܣ ܘܐܢ ܕܘܟܢ̈ܐ، ܐܢܝ ܠܐ ܝܗܘܐ ܒܩܒܠܐ. So ܦܝܫܐ ܝܢܐ ܚܕ دفعة ܒܘܫ ܘܠܐ ܒܬܪ ܕܐܝܓܗ. ܐܝ دفعة ܒܘܫ ܓܘܪܬܐ ܝܥܢܝ. ܡܢܕܪܫ ܒܣܝܡܐ ܩܐ ܕܐܝܐ ܡܕܥܢܘܬܐ ܛܝܡܢܬܐ، ܘܐܝܟ ܕܚܙܐ ܠܢ ܗܘ ܣܗܡܐ ܓܘܪܐ ܕܐܢܝ ܐܣܝܪ̈ܐ ܦܝܫ ܠܗܘܢ ܓܘ ܐܣܝܪܘܬܐ ܠܡܬܚܬܚܐ ܚܕܐ ܫܢܬܐ. ܡܘܕܝ ܗܘܐ ܥܠܬܐ ܟܕ ܐܢܝ ܒܛܠܒܐ ܗܘܘ ܙܘܙ̈ܐ ܒܣ ܠܐ ܗܘܐ ܠܗ، ܡܘܕܝ ܗܘܐ ܥܠܬܐ ܕܫܩܠ ܠܗ ܚܫܝܬܐ، ܗܠ ܗܝܓܗ ܕܦܝܫ ܠܗܘܢ ܫܪܝܐ ܐܣܝܪ̈ܐ ܐܚܪ̈ܝܐ، ܘܬܠܬܐ ܓܒܪ̈ܐ ܦܝܫ ܠܗܘܢ ܩܛܝܠܐ ܓܘ ܕܗܝ ܥܕܢܐ. ܝܥܢܝ ܒܚܘܫܒܝ ܚܕ ܬܪܝ ܬܠܬܐ ܝܪ̈ܚܐ ܡܢ ܒܬܪ، ܝܢ ܐܫܬܐ ܝܪ̈ܚܐ ܡܢ ܒܬܪ ܚܛܦܬܝܗܝ، ܬܠܬܐ ܓܒܪ̈ܐ ܦܝܫ ܠܗܘܢ ܩܛܝܠܐ ܩܡ ܟܡܪ̈ܬܐ ܘܡܘܚܙܝܐ. ܡܘܕܝ ܗܘܐ ܥܠܬܐ ܕܗܕܟܐ ܡܘܪܩܠ ܠܗ، ܗܠ ܗܝܓܗ ܕܩܡ ܫܪܝ ܠܗܘܢ ܐܢܝ ܐܣܝܪ̈ܐ، ܟܕ ܐܢܝ ܒܬܠܬܐ ܒܥܝ ܙܘܙ̈ܐ ܘܡܚܕܘܢ ܒܚܫܒܐ ܘܡܚܕܘܢ ܫܡܝܥܐ، ܩܕ ܙܘܙ̈ܐ ܦܝܫܐ ܝܗܘܘ ܡܟܘܦܫܐ ܡܢ ܐܬܘܪ̈ܝܐ ܕܬܒܝܠ، ܘܪܒܐ ܡܗܝܪܢܐ ܒܗܘ ܡܢܕܝ ܕܡܨܝ ܗܘܘ. Okay. ܐܢܐ ܡܓܘܒܢ ܠܗܘ ܒܘܩܪܘܟ، ܐܝܢܐ ܡܓܘܒܢ، ܠܐ ܡܓܘܒܢ ܟܠ ܚܕ ܡܢܕܝ. ܚܕܟܡܐ ܡܢܕܝܢ̈ܐ ܒܐܡܪܢ، ܚܕܟܡܐ ܡܢܕܝܢ̈ܐ ܠܐ ܐܡܪ، ܠܝܬ ܠܝ ܗܩܘܬܐ ܕܐܡܪܢ، ܘܐܝܬ ܡܢܕܝܢ̈ܐ ܠܐ ܗܘܝܐ ܕܐܡܪܢ، ܘܐܝܬ ܡܢܕܝܢ̈ܐ ܡܨܢ ܕܐܡܪܢ. ܐܢܐ ܡܫܪܢ ܒܢ ܕܝܢܐ ܦܫܝܛܐ ܘܡܨܚ ܐܡܪܚ ܠܗ. ܐܢܐ ܝܘܢ ܗܘܐ ܚܕ ܡܢ ܕܐܢܝ ܐܢܫ̈ܐ ܕܝܢܐ ܥܒܝܕܐ ܡܣܬܘܕܢܘܬܐ ܡܢ داعش. ܠܐ ܐܢܐ ܦܪܨܘܦܐܝܬ، ܝܥܢܝ ܠܐ ܡܢ داعش directly، ܐܝܢܐ indirect negotiations، ܝܥܢܝ ܥܒܕܚ ܗܘܐ مفاوضات غير مباشرة. ܥܕܢܐ ܕܡܛܐ ܠܗ ܥܕܬܐ ܠܚܕ ܕܘܟܬܐ ܟܠܐ ܠܗ ܡܢ تفاوض، دواعش ܫܘܪܐ ܠܗܘܢ ܒܚܕܪܐ ܠܚܕ ملجأ ܐܚܪܢܐ، ܚܕ مصدر ܐܚܪܢܐ ܩܕ ܥܒܕܝ مفاوضات ܡܢܗ، ܘܥܒܝܕ ܠܗܘܢ ܐܢܝ تواصل. ܦܚܠܬܐ، ܪܒܝ ܣܡ، ܦܚܠܬܐ ܕܐܗܐ ܡܢܗܪܬܐ ܟܪܝܬܐ. ܐܡܪܬ ܐܝܡܢ ܥܕܬܐ ܟܠܐ ܠܗ. ܝܥܢܝ ܢܝܫܘܟܘܢ ܩܕܡܝܬܐ ܝܗܘܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܓܘ ܣܘܪܝܐ، ܘܠܐ ܗܘܐ ܫܩܠܐ ܡܢ ܪܗܝܒܝ̈ܐ ܩܕ ܡܡܛܝ ܠܗ ܐܢ ܙܘܙ̈ܐ ܕܝܢܐ ܛܠܒܐ ܠܗ ܩܐ ܪܦܝܬܐ ܕܐܣܝܪ̈ܐ، ܐܘܐ ܢܝܫܘܟܘܢ؟ ܠܐ، ܐܢܐ ܓܠܬ ܗܘܐ ܠܝ ܫܘܠܐ ܒܕ ܐܝܐ عملية ܟܠܗ. ܝܗܘܐ ܚܕ تفاوض غير مباشر، ܝܥܢܝ ܡܐܟܕܢ، تفاوض غير مباشر ܒܝܠ ܥܕܬܐ ܘܪܗܝܒܝ̈ܐ. ܠܝܬ ܗܘܐ ܝܗܒܠܬܐ ܫܩܠܬܐ ܗܐ، ܠܐ ܗܘܐ ܚܕ ܪܫܐ. ܝܨܘܪܝ، ܝܐ، ܠܐ ܗܘܐ ܚܕ ܪܫܐ ܝܗܒܠܬܐ ܫܩܠܬܐ ܡܢܗܢ ܒܐܘܪܚܐ ܕܐܢܫ̈ܐ ܐܚܪ̈ܢܐ، ܥܕܬܐ ܘܠܐ ܗܘܐ ܫܩܠܐ ܡܢ ܕܐܢܝ ܪܗܝܒܝ̈ܐ. Exactly. ܠܐ ܚܕ ܪܫܐ، ܒܐܘܪܚܐ ܕܐܢܫ̈ܐ ܐܚܪ̈ܢܐ، ܡܨܥܝܘܬܐ. Exactly. ܘܢܝܫܐ ܩܕ ܦܪܝ ܗܘܐ ܙܘܙ̈ܐ ܩܕ ܡܕܥܪܝ ܗܘܐ ܠܗ، ܢܝܫܐ ܕܥܕܬܐ ܝܗܘܐ، ܝܥܢܝ، ܫܪܒܐ ܚܣܝܘܬܐ ܕܡܪܝ ܐܦܪܝܡ، ܢܝܫܐ ܕܝܗ ܩܕ ܦܪܝ ܗܘܐ ܙܘܙ̈ܐ، ܐܝܢܐ ܢܝܫܐ ܝܗܘܐ ܩܕ ܦܠܛܬܐ ܕܐܢܝ ܐܢܫ̈ܐ ܒܐܘܪ̈ܚܬܐ ܐܚܪ̈ܢܐ، ܝܥܢܝ ܒܝܗܒܐ ܐܘܪ̈ܚܬܐ ܐܚܪ̈ܢܐ ܘܛܪܚܐ ܗܘܐ بدائل ܐܚܪ̈ܢܐ ܘܛܪܚܐ. داعش ܒܥܝ ܗܘܐ ܙܘܙ̈ܐ، ܐܝܢܐ ܐܚܢܝ ܡܐ، ܐܢܝ ܡܐ، ܠܐ، ܒܐܝܬ ܡܢܕܝܢ̈ܐ ܐܚܪ̈ܢܐ. ܠܐ ܓܘܓܘܐ، ܐܝܢ ܟܠܐ ܠܗ، ܚܪܬܐ ܥܒܝܕ ܠܗܘܢ تواصل ܘܦܝܫ ܗܘܐ ܠܗ ܫܩܠܬܐ ܘܚܪܬܐ ܐܢܐ ܡܘܬܒ ܠܝ ܚܣܝܘܬܐ ܕܡܪܝ ܐܦܪܝܡ ܐܡܝܪܝ ܩܕ ܚܕ ܝܠܗ ܒܪܝܐ، ܐܢ ܐܢܫ̈ܐ ܝܢܐ ܡܨܘܬܐ ܡܢܢ، ܒܥܝ ܗܕܟܐ ܘܒܥܝ ܙܘܙ̈ܐ ܘܒܥܝ ܗܢܐ. ܦܫܩܠ ܠܗ ܚܕ ܦܨܠܐ ܐܚܪܢܐ ܗܝܓܗ. ܓܘ ܐܟܐ ܠܐ ܡܨܢ ܐܡܪܢ ܟܠ ܚܕ ܡܢܕܝ، ܒܣ ܡܨܢ ܐܡܪܢ ܬܪܝ ܡܢܕܝܢ̈ܐ ܙܥܘܪ̈ܐ، ܩܕ ܐܢܐ ܘܚܕܟܡܐ ܓܘܢܩ̈ܐ، ܚܕܟܡܐ ܝܠ̈ܐ ܐܬܘܪ̈ܝܐ، ܗܘܐ ܠܚ ܘܫܩܝܠܚ ܡܢ داعش indirectly، ܝܥܢܝ ܡܫܕܕܢ بشكل غير مباشر، ܐܝܬ ܗܘܐ ܐܢܫ̈ܐ وسطاء ܒܝܠܢ، ܐܢܝ ܡܡܛܝ ܗܘܐ. ܡܛܝܚ ܠܚܕ ܣܘܙܓܪܐ ܪܒܐ، ܝܥܢܝ ܚܝܫܚ ܠܩܕܡܐ ܪܒܐ ܒܘܬ مفاوضات ܕܝܢ، ܗܠ حتى ܗܘ video ܕܝܠܗ ܦܠܝܛܐ ܕܝܢܐ ܗܡܙܘܡܐ ܐܢܝ ܐܢܫ̈ܐ ܚܛܝܦ̈ܐ ܕܝܢܐ ܒܐܡܪܐ ܐܢܐ ܝܘܢ ܦܠܢ ܘܐܢܐ، ܐܚܢܝ ܝܘܚ ܗܘܐ ܛܠܝܒܐ. ܘܓܪܓ ܓܘ ܕܗܘ video ܩܪܝ ܗܘܐ ܒܫܡܐ ܕشبكة الآشورية، ܒܣ ܐܚܢܝ ܐܡܪܢ ܠܐ، ܫܘܬ ܠܐ ܩܪܝܬ، ܠܐ ܗܘܐ أي تأثير ܐܚܪܢܐ. ܦܠܝܛ ܠܗ ܗܘ video ܕܝܠܢ ܩܕ ܟܠܗ ܐܢܝ ܐܢܫ̈ܐ ܝܢܐ سلامة، ܝܢܐ ܐܢܝ ܐܢܫ̈ܐ ܕܝܘܚ ܡܨܘܬܐ ܡܢܝܗܝ ܝܢܐ مصدر ثقة، ܡܨܝܬ، ܘܠܐ ܝܢܐ ܡܕܓܘܠܐ ܒܝܢ، ܐܢܝ ܐܢܫ̈ܐ ܟܣܠܝܗܝ ܝܢܐ. ܚܕ ܫܡܢ̈ܐ exactly ܡܢܝ ܒܥܝܚ ܕܦܠܛ ܓܘ video ܩܕ ܦܠܛ. ܘܒܬܪ ܕܐܝܓܗ ܬܦܝܩܢ ܐܢܐ ܒܬ ܬܪܝ ܥܠܢ̈ܐ ܓܘܪ̈ܐ ܡܢ ܥܕܬܐ ܕܡܕܢܚܐ. ܠܐ ܐܡܪܢ ܡܢܝ، ܝܥܢܝ ܬܪܝ ܡܫܐܠ̈ܐ ܓܘܪ̈ܐ ܓܘ ܥܕܬܐ ܕܡܕܢܚܐ. ܬܦܝܩܚ ܒܚܕܕܐ ܬܪܝ ܡܫܬܐܠܢ̈ܐ ܓܘܪ̈ܐ ܘܐܢܐ ܓܘ ܚܕ ܐܬܪܐ ܓܘܪܐ بحضور ورعاية وإشراف ܕܚܕ ܡܡܬܠܢܐ، ܝܥܢܝ ܚܕ مسؤول، ܚܕ ܡܫܬܐܠܢܐ ܪܒܐ ܓܘܪܐ ܓܘ ܕܗܘ ܐܬܪܐ. ܥܒܝܕܚ مفاوضات، ܘܚܪܬܐ ܦܪܩܬܐ ܝܠܗ عملية التحرير، عملية تحرير ܕܐܣܪܐ ܕܝܢ، ܝܥܢܝ ܐܣܝܪ̈ܐ ܕܝܢ ܕܝܗܘܐ ܟܣ داعش. ܗܠ ܐܟܐ ܡܨܢ ܐܡܪܢ، ܠܐ ܡܨܢ ܐܡܪܢ ܟܘ ܡܢܕܝ ܐܚܪܢܐ. ܒܠܟܐ ܕܥܬܝܕ، ܒܠܟܐ ܒܐܬܝ ܫܢ̈ܐ ܐܚܪ̈ܢܐ، ܒܬܪ 10 ܫܢ̈ܐ، 15 ܫܢ̈ܐ ܐܚܪ̈ܢܐ ܒܐܬܝ ܥܕܢܐ، ܐܢܐ ܗܘܢ ܟܬܝܒܐ ܠܗ ܟܠܗ ܟܣܠܝ ܐܢܐ ܡܢܕܝܢ̈ܐ، بالوثائق، ܒܫܟܠ̈ܐ، ܒܬ videos، ܒܬ رسائل، ܒܬ إيميلات، ܒܟܠ ܚܕ ܡܢܕܝ. WhatsApp، Viber، ܟܠܗ ܗܘܠܗ ܟܣܠܝ ܟܬܝܒܐ. ܒܐܬܝ ܚܕ ܝܘܡܐ ܗܡܙܡ ܗܕܝܐ، ܠܐ ܡܨܢ ܐܡܪܢ غير ܗܕܟܐ، ܘܚܪܬܐ ܥܕܬܐ ܫܩܠܬܐ ܝܠܗ ܐܝܐ ܡܫܬܐܠܢܘܬܐ، ܘܛܪܝܬܐ ܝܠܗ ܐܝܐ ܐܘܪܚܐ، ܘܦܠܝܛܐ ܝܢܐ ܐܢܫ̈ܐ ܕܝܢ ܟܠܗ ܡܢ ܐܣܝܪܘܬܐ. ܒܣܡܐ ܓܢܘܟܘܢ، ܪܒܝ ܐܘܣܡܐ، ܡܘܦܠܚ ܠܘܟ ܚܕܐ ܥܕܢܐ ܠܫܢܐ ܥܪܒܝܐ، ܟܕ ܝܕܥܚ ܪܒܐ ܐܬܘܪ̈ܝܐ ܠܐ ܝܕܥܝ ܠܫܢܐ ܥܪܒܝܐ، ܒܣ ܚܕ ܡܕܥܢܘܬܐ ܟܪܝܬܐ ܩܕ ܬܦܩ ܠܘܟܘܢ ܐܢܬ ܘܬܪܝ ܡܢ ܥܠܢ̈ܐ ܕܥܕܬܢ ܓܘ ܚܕ ܐܬܪܐ، ܘܐܝܬ ܗܘܐ ܡܫܬܐܠܢܐ ܓܘܪܐ ܡܢ ܕܗܘ ܐܬܪܐ، ܘܬܡܐ ܦܠܝܚܘܬܘܢ ܚܕ ܫܘܠܐ ܩܕ ܐܢܝ ܪܗܝܒܝ̈ܐ ܫܪܐ ܠܗܘܢ، ܗܠܒܬ ܐܘܪܚܐ ܐܚܪܬܐ ܡܛܐ ܠܗ ܠܐܢܝ ܪܗܝܒܝ̈ܐ ܩܕ ܫܪܝ ܠܗܘܢ ܐܬܘܪ̈ܝܐ ܡܢ ܐܣܝܪܘܬܐ. ܗܕܟ ܗܘܐ ܢܝܫܘܟܘܢ ܕܐܡܪܝܬܘܢ ܗܘܐ؟ ܗܕܟܐ، نعم. ܬܪܝܣ. ܐܘܟܝ، ܪܒܐ ܨܦܝܝ، ܒܣܝܡܐ. ܐܢ ܕܐܗܐ ܚܝܪܚ، ܝܥܢܝ ܠܗܘ ܙܒܢܐ ܕܚܙܐ ܠܢ ܐܢܝ ܝܘܕܥ̈ܐ ܘܐܢܝ ܬܦܩܝܬ̈ܐ ܓܘ ܕܐܢܝ ܝܘܕܥ̈ܐ ܬܒܝܠܝ̈ܐ، ܘܗܠܒܬ ܡܢ ܢܣܝܢܘܟܘܢ، ܐܢ ܗܘܝ ܐܢܝ ܝܢ ܐܘܐ ܫܘܠܢܘܟܘܢ ܕܝܬܘܢ ܗܘܐ ܦܠܚܐ ܠܗ ܓܘ ܐܡܘ̈ܬܐ ܡܚܝܕ̈ܐ ܓܘ ܓܢܝܒܐ، ܘܠܝ ܚܕ ܗܘܦܟ ܦܘܥܠܐ، ܝܢ ܘܠܗܘܢ ܚܕ ܦܠܛܐ، ܝܥܢܝ ܗܘ ܫܘܠܐ ܐܢ ܗܘܐ ܐܢܝ ܟܫܝܪܘܬܐ ܘܡܕܥܢܘܬܐ ܕܦܪܣ ܠܗ ܓܘ ܕܐܢܝ ܝܘܕܥ̈ܐ ܬܒܝܠܝ̈ܐ، ܝܘܕܥ̈ܐ ܥܪܒܝ̈ܐ، ܥܡ ܫܘܠܐ ܕܢܘܠܐ ܐܬܘܪܝܐ ܕܙܕܩܐ ܕܒܪܢܫܐ، ܘܠܝ ܚܕ ܗܘܦܟ ܦܘܥܠܐ ܘܠܝ ܦܠܛܐ ܩܐ ܫܪܝܬܐ ܕܐܢܝ ܐܣܝܪ̈ܐ؟ ܐܝܬ ܗܘܐ ܠܗ ܡܥܒܕܢܘܬܐ ܓܘܪܬܐ؟ ܠܐ، ܐܢܐ ܚܫܒܢ، ܝܥܢܝ ܐܢܐ ܚܫܒܢ ܗܐ، ܐܢ ܐܢܐ ܥܒܕܢ تحليل، ܥܒܕܢ ܫܘܪܝܢܘܬܐ ܘܐܡܪܢ ܗܐ. ܣܒܒ ܥܕܢܐ ܕܚܕ ܐܢܫܐ ܦܠܚܐ ܝܠܗ ܓܘ ܕܐܘܐ ܓܓܠܐ ܘܒܢܝܐ credibility، ܒܢܝܐ ثقة ܕܐܢܫ̈ܐ، ܠܐ ܒܥܝܢ ܐܡܪܢ ܗܕܟܐ، ܐܝܢܐ ܡܐ ܒܬ ܚܫ ܐܡܪܢ، ܩܐ ܗܕܟܐ ܗܘܡܙܡ ܠܗܘܢ ܡܢܝ، ܐܘ ܐܢܐ ܪ̈ܫܢܐ ܕܐܘܐ ܐܬܪܐ ܓܘܪܐ ܕܝܘܚ ܗܘܐ ܓܘܗ ܕܝܗ، ܐܢܝ ܛܠܒ ܠܗܘܢ ܗܡܙܡܝ ܡܢܝ، ܐܘ ܝܢ ܗܡܙܡܝ ܡܢܢ ܡܢ ܢܘܠܐ ܐܬܘܪܝܐ. ܠܐ ܝܗܘܐ ܐܢܐ ܚܝܫܐ ܟܣܠܝܗܝ. ܐܢܝ ܛܠܒ ܠܗܘܢ ܩܕ ܐܙܠܢ ܠܬܡܐ ܘܗܡܙܡ ܠܗܘܢ ܘܬܒ ܠܢ ܝܗܒ ܠܢ ܘܫܩܠ ܠܢ، ܘܚܪܬܐ ܡܛܐ ܠܢ ܠܚܕ اتفاق ܘܦܪܩ ܠܗ. ܡܩܨܕܝ ܡܘܕܝ ܝܠܗ ܡܥܢܝܐ ܕܝܘܢ ܒܐܡܪܐ ܗܕܟܐ؟ ܐܢ ܠܐ ܗܘܚ ܗܘܐ ܦܠܝܛܐ ܓܘ media ܘܚܝܫܐ ܘܐܬܝܐ ܘܓܘ United Nations ܘܓܘ Brussels ܘܓܘ Geneva ܘܓܘ ܪܘܡܐ، ܓܘ ܐܘܣܠܘ، ܐܝܟܐ ܐܡܪܢ ܠܘܟ، ܠܐ ܝܘܚ ܫܒܝܩܐ ܕܘܟܬܐ ܕܠܐ ܚܝܫܐ ܐܠܐ ܕܝܗ، ܓܘ ܦܪܝܣ ܒܘܫ ܪܒܐ. ܬܡܐ ܝܗܘܐ ܚܝܛܬܐ، ܒܫܠܬܐ ܓܘܪܬܐ. ܪܒܐ ܚܝܫܐ ܝܘܚ ܘܬܦܝܩܐ ܝܘܚ، ܦܐ ܐܢܝ ܝܗܘܐ، ܝܥܢܝ ܐܘܐ ܝܗܘܐ ܦܐܪܐ ܫܪܝܬܐ ܕܐܗܐ ܩܛܪܐ ܒܚܪܬܐ ܕܝܗ، ܫܟܝܪܐ ܐܠܗܐ، ܕܘܙ، ܐܠܗܐ ܡܢܝܚ ܠܗ عبد المسيح ܢܒܝܐ ܘܐܫܘܪ ܐܒܪܗܡ ܘܒܣܝܠ، ܡܘܢܝܚ ܗܘܐ ܣܗܕ̈ܐ ܕܬܠܝܬܝܘܬܐ ܕܚܒܘܪ. ܐܝܢܐ ܬܠܬܐ ܕܒܚ̈ܐ ܚܫ ܠܗܘܢ ܩܕ 250 ܐܢܫ̈ܐ ܦܠܛܝ ܗܘܘ ܕܥܪܝ ܗܘܘ ܠܒܬܘ̈ܬܝܗܝ، ܒܢܘܢ̈ܐ ܘܒܢܬ̈ܐ ܘܝܡܘ̈ܬܐ ܘܒܒܘ̈ܬܐ. ܡܩܘܕܡ ܠܢ ܣܗܕ̈ܐ ܘܐܚܢܢ ܐܘܡܬܐ ܕܣܗܕ̈ܐ ܝܘܚ، ܗܕܟܐ ܝܘܚ، ܥܕܬܐ ܕܣܗܕ̈ܐ ܘܐܘܡܬܐ ܕܣܗܕ̈ܐ. ܐܝܢܐ ܩܕ ܕܥܪܝ ܗܘܘ ܚܠܨܝ ܗܘܘ ܐܢܫ̈ܐ، ܡܚܠܨܝ ܗܘܘ ܐܢܫ̈ܐ ܐܚܪ̈ܢܐ. ܫܟܝܪܐ ܐܠܗܐ ܕܦܪܩ ܠܗ ܗܕܟܐ، ܦܪܩ ܠܗ ܒܚܕ ܐܘܪܚܐ ܐܚܪܢܐ، ܒܘܫ ܕܡܢܐ ܦܪܩ ܠܗ ܒܚܕ ܐܘܪܚܐ ܐܚܪܬܐ ܪܒܐ ܙܚܡܢܬܐ ܘܨܘܢܬܐ، ܐܝܢܐ ܗܕܟܐ ܦܪܩ ܠܗ. ܐܘܐ ܝܗܘܐ ܚܕ ܡܢܕܝ إيجابي، ܚܕ ܡܢܕܝ positive ܦܪܩ ܗܘܐ ܠܗ ܒܐܘܐ ܦܨܠܐ، ܒܐܘܐ ܫܟܠ ܦܪܩ ܠܗ ܒܝܗ. ܒܣܝܡܐ ܪܒܐ ܪܒܐ، ܪܒܝ ܣܡ، ܩܐ ܟܠܝܗܝ ܕܐܢܝ ܦܘܢܝ̈ܐ ܕܗܘܐ ܠܘܟܘܢ. ܐܢܐ ܓܫܘܩܘܢ ܓܘ comments ܕܚܙܢ ܐܢ ܐܝܬ ܚܕ ܦܪܨܘܦܐ ܝܢ ܚܕܐ ܦܪܨܘܦܬܐ ܕܝܢܐ ܟܬܝܒܐ ܚܕ ܒܘܩܪܐ ܩܬܘܟܘܢ، ܚܕ ܡܢܕܝ ܠܐ ܝܘܢ ܒܚܙܝܐ، ܠܐ ܝܕܥܢ ܐܢ ܗܘܐ ܒܘܩܪܐ ܘܠܐ ܚܙܝܐ ܠܗܝ، ܡܦܚܠܘܬܘܢ ܠܢ ܪܒܐ. ܪܒܝ ܣܡ، ܐܢܐ ܒܘܩܪܝ ܦܪܩ ܠܗܝ، ܐܢܝ ܒܘܩܪ̈ܐ ܡܗܘܕܪܢ ܗܘܐ ܠܗܝ، ܡܛܘܝܒܢ ܗܘܐ ܠܗܝ، ܩܐ ܐܕܝܘܡ ܝܘܡܐ ܟܕ ܡܘܕܟܪܝ، ܥܒܪܝ ܫܒܥܐ ܫܢ̈ܐ ܠܐܢܝ ܝܘܡܢ̈ܐ ܟܘܡ̈ܐ ܕܚܙܐ ܠܗܝ ܐܬܘܪ̈ܝܐ ܕܒܢܝ̈ ܚܒܘܪ ܘܗܪ ܟܠܢ ܓܘ ܐܬܘܪ̈ܝܐ ܕܬܒܝܠ ܡܪܝܐ ܝܗܘܐ ܠܒܢ ܥܠ ܕܐܗܐ ܓܘܢܚܐ ܕܗܘܐ ܗܘܐ ܠܗ. ܐܝܬ ܠܘܟܘܢ ܡܢܕܝ ܐܚܪܢܐ ܕܒܥܝܬܘܢ ܡܕܘܬܘܢ ܠܗ ܠܐܟܐ، ܡܢܕܝ ܕܐܢܐ ܡܘܢܫܐ ܠܝ ܕܒܩܪܢ ܒܘܬ ܕܐܢܝ ܩܘܡܝܬ̈ܐ، ܐܢܝ، ܝܥܢܝ ܡܨܚ ܕܐܡܪܚ ܬܚܘܝܬ̈ܐ ܬܫܥܝܬܢܝ̈ܐ ܛܝܡܢ̈ܐ؟ ܐܝܬܢ ܬܪܝ ܢܘܩܙ̈ܐ ܒܥܝܢ ܐܡܪܢ، ܝܥܢܝ ܒܣܘܪܗܒܐ، ܝܥܢܝ ܥܕܢܐ ܚܫ ܠܗ ܒܕܠܢܝ ܒܚܕ ܣܥܬ، ܘܐܚܢܢ ܐܡܪܚ ܗܘܐ ܚܕ ܣܥܬ ܥܒܕܚ ܠܗ ܬܟܪܣܐ، ܒܣ ܠܐ ܝܠܗ مشكلة، ܠܐ ܝܠܗ ܩܐ ܩܛܪܐ. ܒܚܕܟܡܐ ܡܪܝܚܚ ܠܗ ܚܕܟܡܐ دقايق. ܒܥܝܢ ܗܡܙܡܢ ܒܘܬ واقع ܕܐܕܝܘܡ، ܐܝܟܢܝܘܬܐ ܕܐܕܝܘܡ ܕܩܐܡ ܕܐܟܝ ܝܠܗ ܓܘ ܚܒܘܪ ܟܪܝܐܝܬ، ܩܕ ܠܐ ܚܫܒܚ إنه داعش ܝܗܘܐ ܐܚܟܝ ܚܕ فترة ܘܚܕ ܡܬܚܐ ܝܠܗ ܘܚܫ ܠܗ. داعش، ܐܝܬܢ داعش عسكري، ܐܝܢܐ ܐܝܬܢ داعش ܦܘܠܝܛܝܩܝܐ، ܐܝܬܢ داعش ܪܢܝܝܐ، ܐܝܬܢ داعش، ܬܘܚܡܐ ܪܒܐ ܕداعش، ܐܝܬ داعش ܠܒܝܫܐ ܓܪܒܬܐ ܘpapillon ܘܡܨܘܬ ܡܢܘܟ، ܐܝܢܐ ܗܘ ܝܠܗ ܬܚܡܢܬܐ ܕܝܗ داعش. داعش ܝܠܗ way of thinking، ܝܠܗ طريقة التفكير، أسلوب تفكير ܝܠܗ داعش. إلغاء الآخر، شطب الآخر، deleting the others. ܕܐܟܝ ܒܫܝܦܬ ܠܗܘܢ ܐܢܝ ܐܚܪ̈ܢܐ ܕܝܢܐ ܡܢ ܩܒܝܠܘܟ ܕܠܐ ܝܢܐ ܡܐܟ ܕܝܘܟ. ܐܗܐ ܡܢܕܝ ܗܠ ܐܕܝܘܡ ܦܝܫܐ ܝܠܗ ܘܗܠ ܐܕܝܘܡ ܐܡܝܢܐ ܝܠܗ ܘܓܪܓ ܗܘܚ ܙܗܝܪ̈ܐ ومنتبهين وحذرين ܡܢ ܕܝܠܗ ܒܪܝܐ. ܡܢܕܝ ܕܬܪܝ، ܐܢܐ ܗܡܙܘܡܐ ܡܢܘܟ ܚܕܝܐ ܚܙܝܢ ܗܘܐ، ܐܘܦ ܐܢܐ ܚܙܝܢ ܗܘܐ Facebook ܕܝܝ ܚܙܚ، ܘܐܢܐ ܚܒܪ̈ܘܬܐ ܕܝܢܐ ܡܦܪܘܓܐ ܝܢܐ ܒܟܬܒܐ. ܩܡ ܡܕܟܪܝ Facebook ܘܐܝܐ ܠܐ ܝܢ ܗܘܐ ܬܚܡܢܐ ܒܝܗ ܕܘܙܘܬܐ، ܝܥܢܝ ܕܘܠ ܒܠܝ ܗܘܐ ܒܣ ܠܐ ܝܢ ܗܘܐ ܕܟܝܪܐ ܠܗܕܝܐ. ܐܕܝܘܡ ܝܠܗ 27 ܒܫܒܛ. 27 ܫܒܛ 2008، ܡܚ ܐܝܕ ܠܝܠܐ ܪܒܝ ܣܡܝܪ، ܡܚ ܕܐܝܐ ܥܕܢܐ ܗܕܝܐ ܣܥܬ 6، ܣܥܬ 7، ܐܢܐ ܝܕܥܬ ܐܝܟܐ ܝܢ ܗܘܐ؟ ܘܐܝܐ سبحان الله ܙܐ ܕܐܟܝ ܝܠܗ، ܝܥܢܝ، ܐܩܒܠ، ܠܐ ܝܕܥܢ ܕܐܟܝ ܦܝܫ ܠܗ ܗܕܟܐ صدفة، ܕܐܟܝ ܐܢܘ، ܕܐܟܝ ܦܝܫ ܠܗ، ܝܥܢܝ. ܡܚ ܗܕܝܐ، ܡܚ ܕܐܝܐ ܣܥܬ، ܐܢܐ ܝܘܢ ܗܘܐ ܥܝܢܬܝ ܛܝܡܐ، ܘܐܝܕܬܝ ܒܪܚܨܝ، ܘܬܪܝ ܡܙܝܢ̈ܐ، ܬܪܝ مسلحين ܒܐܝܐ ܓܘܬܝ ܘܒܐܝܐ ܓܘܬܝ، ܚܫܐ ܝܗܘܘ ܢܒܘܠܝ ܡܢ ܚܣܟܐ ܠܩܡܫܠܝܐ ܓܘ فرع أمن الدولة، الاعتقال. ܚܕܝܠܢ ܡܚܝܬܐ، ܚܕܝܠܢ ܡܚܝܬܐ ܪܒܐ، ܘܚܕܝܠܢ إهانة ܪܒܐ، ܘܚܪܬܐ ܢܘܒܠܝܢ ܠܕܡܫܩ، Damascus، ܘܦܝܫܢ ܬܡܐ، ܐܘܦ ܬܡܐ ܒܘܫ ܝܗܘܐ ܙܘܕܢܬܐ ܡܚܝܬܐ ܘإهانة. ܐܚܟܝ ܩܐ ܚܕ ܣܒܒ. ܚܕ ܣܒܒ. ܐܢܐ ܐܝܬ ܗܘܐ ܠܝ ܩܠܡܐ، ܝܥܢܝ. ܙܝܢܐ ܠܝܬ ܠܝ، أسلحة ܠܝܬ ܠܝ، ܙܘܙ̈ܐ ܠܝܬ ܠܝ، ܟܘ ܡܢܕܝ ܠܝܬ ܗܘܐ ܠܝ ܣܘܪܝܐ. ܐܚܟܝ ܐܝܬ ܗܘܐ ܠܝ ܚܕ ܩܠܡܐ ܟܬܒܢ ܒܐܝܕܝ إنه ܠܐ ܓܢܘܒܘܢ ܪܒܐ، ܓܢܘܒܘܢ ܚܕܟܐ، ܠܐ ܓܢܘܒܘܢ ܪܒܐ. ܐܢܫ̈ܐ ܡܝܬܐ ܝܢܐ ܡܟܦܢܐ، ܫܢܬ 2008 ܟܦܢܐ ܝܗܘܐ ܓܘ ܣܘܪܝܐ. ܡܢ ܓܒ ܫܡܥܝ ܗܘܘ ܐܠܝ ܘܫܡܥܝ ܗܘܘ ܠܐܢܫ̈ܐ ܐܚܪ̈ܢܐ ܡܚ ܕܝܝ، ܡܕ ܩܡ ܡܬܝ ܗܘܘ ܠܢ ܓܘ ܗܦܣܐ. ܗܠ ܐܕܝܘܡ ܝܘܡܐ، ܫܟܝܪܐ ܐܠܗܐ، ܐܕܝܘܡ ܝܘܢ ܓܘ ܣܘܝܕ ܘܐܢܐ ܦܠܚܐ ܠܐܟܐ ܡܚ صحفي، ܡܚ journalist، ܝܥܢܝ ܘܠܐ ܝܘܢ ܟܠܝܐ، ܝܥܢܝ ܐܝܐ ܚܕܐ ܐܓܪܬܐ ܝܠܗ ܒܥܝܢ ܐܡܪܢ ܩܕ ܟܐ ܐܬܝ ܒܪܝܫܢ ܐܚܢܝ، ܡܚ ܦܪܨܘܦܐ ܘܡܚ ܐܘܡܬܐ ܘܡܚ ܥܡܐ، ܟܐ ܐܬܝ ܒܪܝܫܢ ܥܕܢܬܐ ܟܘܡܐ، ܨܘܢܐ، ܡܙܕܝܢܐ، ܟܐ ܩܛܥܚ ܠܗ ܣܒܪܐ، ܟܐ ܦܝܫܚ ܦܣܝܚ ܣܒܪܐ ܓܘܗ. ܐܝܢܐ ܒܐܬܐ ܚܕ ܝܘܡܐ ܒܗܘܚ ܚܕܝܐ. ܐܢܐ ܡܢܝ ܒܐܡܪ ܗܘܐ، ܗܝ ܥܕܢܐ ܕܝܗܘܐ ܢܒܘܠܝ ܐܢܐ ܩܐ ܩܡܫܠܝܐ ܘܩܐ ܕܡܣܩܘܣ، ܘܥܝܢܝ ܐܣܝܪ̈ܐ ܘܐܝܕܬܝ ܐܣܝܪ̈ܐ ܘܡܚܝܐ ܠܝ ܘܡܨܘܪܐ ܠܝ ܓܘ ܐܛܢܒܠ، ܩܕ ܐܢܐ ܒܬܪ 13، 14 ܫܢ̈ܐ ܒܬ ܗܘܢ ܗܘܐ ܠܐܟܐ ܓܘ ܣܘܝܕܢ ܘܦܠܚܐ ܓܘ Radio Sweden ܘܦܠܛܐ ܡܢܘܟܘܢ ܗܓܝܢܐ ܐܬܘܪܝܐ ܗܡܙܘܡܐ. ܠܐ ܩܛܥܚ ܣܒܪܐ، ܗܡܫܐ ܐܙܠܚ ܠܩܕܡܐ، ܚܒܘܪ ܒܕܥܪ ܚܕܐ ܓܗܐ ܐܚܪܬܐ، ܚܒܘܪ ܒܕܪܚ ܐܠܗ، ܒܕܪܚ ܒܢܚ ܠܗ ܚܒܘܪ، ܘܒܕܪܚ ܡܕܥܪܚ ܠܗ ܡܬܘܬܢ ܡܐܟ ܕܝܗܘܐ، ܘܙܓܕ ܥܘܡܪ̈ܢܢ ܒܬܠܚ ܠܗ ܚܕܐ ܓܗܐ ܐܚܪܬܐ، ܘܡܬܘܬܢ ܒܢܝ، ܘܥܘܡܪ̈ܢܢ ܒܢܝ، ܘܠܫܢܢ ܒܕܥܪ. ܠܐ ܩܛܥܚ ܠܗ أمل، ܐܚܢܝ ܓܪܓ ܗܘܐ ܠܢ ܣܒܪܐ ܗܡܫܐ ܙܪܘܥ ܠܗ ܓܘ ܪܫܐ ܕܒܢܘܢܢ ܐܢ ܙܥܘܪ̈ܐ ܩܕ ܐܚܢܝ ܝܘܚ ܕܚܒܘܪ، ܫܪܫܢ ܝܠܗ ܓܘ ܚܒܘܪ، ܒܕܥܪܚ ܠܬܡܐ ܘܒܕܥܪܚ ܒܢܚ ܠܗ ܐܢ ܕܘܟܢ̈ܐ، ܩܕ ܚܙܚ ܠܗ ܐܢ ܕܘܟܢ̈ܐ ܚܕܐ ܓܗܐ ܐܚܪܬܐ، ܣܒܒ ܢܫܡܢ ܘܪܘܚܢ ܬܡܐ ܝܠܗ، ܬܡܐ ܝܘܚ ܡܘܡܕܐ، ܐܘܦ ܪܘܚܢ ܬܡܐ ܝܠܗ ܡܘܡܕܬܐ. ܠܐ ܩܛܥܚ ܠܗ أمل، ܠܐ ܩܛܥܚ ܠܗ ܣܒܪܐ، ܕܘܙ ܐܝܟܢܝܘܬܐ ܕܠܐ ܒܣ ܕܣܘܪܝܐ ܘܕܣܘܪܝܐ، ܟܠܗ ܬܒܝܠ ܒܚܙܝܐ ܝܬܘܢ ܐܕܝܘܡ ܡܘܕܝ ܝܠܗ ܒܪܝܐ، ܪܒܐ ܝܠܗ ܙܚܡܬ. ܐܗܐ ܐܝܟܢܝܘܬܐ ܬܒܝܠܝܬܐ ܪܒܐ ܝܠܗ ܙܚܡܬ. ܐܕܠܝܠܐ، 27 ܒ2، 2022، ܪܒܐ ܝܠܗ ܡܙܕܝܢܬܐ. ܐܕܝܘܡ ܐܢܫ̈ܐ ܝܢܐ ܗܡܙܘܡܐ ܒܣ ܙܝܢܐ ܐܛܘܡܝܐ، سلاح نووي. ܠܐ ܦܣܩܚ ܠܗ ܣܒܪܢ، ܙܚܡܬ ܝܠܗ ܪܒܐ، ܐܝܢܐ ܒܬ ܗܘܐ ܦܪܝܥܐ، ܒܬ ܗܘܝܐ ܩܝܡܬܐ ܡܢ ܒܬܪ ܡܘܬܐ ܘܒܬ ܗܘܝܐ ܚܫܟܐ، ܡܢ ܒܬܪ ܚܫܟܐ ܒܬ ܗܘܐ ܦܪܝܥܐ، ܘܡܢ ܒܬܪ ܠܝܠܐ ܒܬ ܗܘܐ ܝܘܡܐ. ܠܐ ܬܚܡܢܘܬܘܢ، ܠܐ ܙܕܥܘܬܘܢ، ܒܚܝܠܐ ܕܐܠܗܐ ܒܬ ܗܘܝܐ ܐܘܦ ܩܐ ܡܠܬ ܕܝܢ، ܐܘܦ ܩܐ ܐܘܡܬܢ، ܕܥܬܝܕ ܕܝܢ ܒܬ ܗܘܝܐ ܒܗܪܢܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ ܪܒܐ، ܪܒܝ ܣܡ، ܩܐ ܕܐܢܝ ܡܠܠ̈ܐ ܒܣܝܡ̈ܐ، ܡܠܠ̈ܐ ܝܗܒܢ̈ܐ ܕܣܒܪܐ، ܡܠܠ̈ܐ ܝܗܒܢ̈ܐ ܕܠܒܝܒܘܬܐ. ܐܚܢܢ ܐܝܬܠܢ ܣܒܪܐ ܠܐ ܗܪ ܚܒܘܪ، ܐܦ ܟܠܗ ܐܩܠܝܡܐ ܕܐܬܪܐ ܕܐܬܘܪ ܒܬ ܕܥܪܝ ܘܒܬ ܗܘܐ ܠܢ ܚܕ ܫܘܦܐ ܓܘ ܡܕܢܚܐ ܡܨܥܝܐ. ܠܐ ܝܕܥ ܐܢܫܐ ܡܫܩܠܬ ܚܝܘܬܐ ܕܐܟܝ ܒܬ ܓܘܓܐ، ܐܝܡܢ ܚܝܪܚ ܠܬܫܥܝܬܐ ܒܬ ܚܙܚ ܪܒܐ ܗܘܝܐ ܝܢܐ ܩܘܡܝܬܐ ܒܕܐܗܐ ܐܘܪܚܐ ܕܐܢܫ̈ܐ ܠܐ ܗܘܐ ܚܫܝܒܐ. ܗܪ ܗܕܟ ܐܚܢܢ ܣܒܪܢ ܠܐ ܦܣܩܚ ܠܗ، ܣܒܪܢ ܒܚܝܐ ܝܠܗ، ܩܕ ܚܕ ܝܘܡܐ ܡܢܕܪܫ ܒܬ ܟܦܫܚ ܚܕܐ ܐܘܡܬܐ، ܠܐ ܗܪ ܓܘ ܚܒܘܪ ܡܝܪܢ، ܐܠܐ ܒܓܘ ܐܪܫܟܝܬܢ ܬܫܥܝܬܐ ܢܝܢܘܐ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ، ܪܒܝ ܣܡ. ܐܚܬܘܢ ܝܘܬܘܢ ܡܘܕ ܡܕܟܪܘܟܘܢ ܚܒܪܐ ܕܩܢܝܐ ܘܒܫܪܪܐ ܠܝܬ ܐܦ ܟܟܐ ܠܐ ܡܙܕܐ ܠܗ ܫܘܠܛܢܐ ܕܝܟܬܬܘܪܝܐ ܡܐܟ ܩܢܝܐ. ܩܢܝܐ ܝܠܗ ܗܘ ܟܟܐ ܒܘܫ ܚܝܠܢܐ. ܘܐܚܢܢ ܐܝܟ ܐܬܘܪ̈ܝܐ ܘܡܒܘܪܒܙܐ ܓܘ ܬܒܝܠ، ܘܠܝܬܠܢ ܟܟܐ، ܘܠܝܬܠܢ ܐܝ ܡܨܝܬܐ ܕܙܒܢܚ ܟܟܐ. ܐܝܢܐ ܘܦܪܝܫܐܝܬ ܓܘ ܕܐܢܝ ܐܬܪ̈ܘܬܐ ܡܘܪ̈ܕܢܐ، ܣܢܝܩܬܐ ܝܠܗ ܕܒܢܘܢ̈ܢ ܘܒܢܬ̈ܢ، ܥܠܝܡ̈ܢ ܘܥܠܝܡܬ̈ܢ ܩܪܝ، ܡܛܝ ܠܝܘܠܦܢ̈ܐ ܥܠܝ̈ܐ ܘܦܠܫܝ ܟܟܐ ܕܩܢܝܐ، ܩܕ ܡܛܚ ܠܙܕܩܢ ܐܘܡܬܢܝܐ ܘܙܕܩܢ ܐܢܫܝܐ. ܐܝܟ ܕܚܙܐ ܠܢ ܚܕ ܛܘܦܣܐ ܝܠܗ، ܕܡܘܚܙܐ ܠܗ ܪܒܝ ܣܡ ܠܐܟܐ، ܠܐ ܝܠܗ ܚܩܪܐ ܩܐ ܪܒܝ ܣܡ ܒܠܚܘܕ، ܠܐ، ܠܐ ܝܠܗ ܚܩܪܐ، ܐܗܐ ܝܠܗ ܚܩܪܐ ܩܐ ܐܘܡܬܐ ܐܬܘܪܝܬܐ ܩܐ ܓܘ ܕܗܝ ܥܕܢܐ ܩܪܝܛܝܩܝܬܐ، ܟܕ ܐܝܬ ܗܘܐ ܠܢ 250 ܐܣܝܪ̈ܐ ܓܘ ܐܝܕܬ̈ܐ ܕܚܕܟܡܐ ܘܚܫ̈ܐ، ܠܝܬ ܒܘܫ ܘܚܫ̈ܐ ܡܢ داعش ܝܢ ܕܐܢܝ ܪܗܝܒܝ̈ܐ، ܐܝܢܐ ܒܐܘܪܚܐ ܕܡܨܥܝ̈ܐ ܦܪ̈ܝܫܐ، ܒܐܘܪܚܐ ܕܘܠܬܐ ܘܫܩܠܬܐ، ܡܨܐ ܠܗܘܢ ܕܦܝܫܝ ܫܪܝܐ. ܒܣ ܪܒܐ ܦܫܡܬܐ ܗܘܐ ܠܢ ܬܠܬܐ ܕܒܚ̈ܐ، ܐܝܢܐ ܐܚܢܢ ܣܢܝܩܐ ܝܘܚ ܩܕ ܐܘܡܬܢ ܚܝܕܐ، ܥܠܝܡ̈ܢ ܘܥܠܝܡܬ̈ܢ ܩܪܝ ܘܡܛܝ ܠܝܘܠܦܢ̈ܐ ܥܠܝ̈ܐ، ܣܒܒ ܐܘܪܚܐ ܕܝܘܠܦܢܐ ܒܬ ܡܛܚ ܠܒܪܐ. ܠܐ ܒܥܝܢ ܫܩܠܢ ܪܒܐ ܥܕܢܐ ܡܢ ܟܠܘܟܘܢ، ܡܢܕܪܫ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܪܒܝ ܣܡ ܐܕܘܪܕ، ܡܫܘܪܟ ܠܗ ܥܡܢ ܐܕܝܘܡ ܓܘ ܕܐܝܐ ܬܦܩܬܐ، ܘܚܒܝܒܝ، ܡܩܪܘܒܢ ܩܘܒܠܛܝܒܘܬܝ ܩܐ ܟܠܘܟܘܢ ܕܝܬܘܢ ܒܚܙܝܐ ܠܕܐܗܐ ܦܪܣܝܬܢ، ܠܕܐܢܝ ܚܘܪܙܐ ܕܡܩܪܒܚ ܩܐ ܐܝܩܪܘܟܘܢ، ܘܡܘܢܫܐ ܗܘܐ ܠܝ ܡܢ ܩܕܡ ܥܕܢܐ ܩܕ ܪܒܐ ܛܥܢܢܐ ܕܡܢܬܐ ܝܘܚ ܡܢ ܟܠ ܕܐܢܝ ܦܪ̈ܨܘܦܐ ܕܝܢܐ ܒܣܢܕܐ ܩܐ ܗܓܝܢܐ ܐܬܘܪܝܐ ܓܘ ܐܘܪܚܐ ܕܗܘܝܐ. ܘܗܠܒܬ ܐܚܢܢ ܦܪܣܐ ܝܘܚ ܪܒܐ ܡܢ ܕܐܢܝ ܦܪ̈ܣܝܬܐ ܡܨܝܚ ܦܪܣܚ ܠܗ ܒܐܘܪܚܐ ܚܝܬܐ ܩܐ ܒܕܐܢܝ ܡܗܝܪ̈ܝܬܐ ܝܢ ܡܥܘܕܪ̈ܢܐ ܕܝܠܗ ܒܐܬܝܐ. ܘܐܝܬ ܠܝ ܣܒܪܐ ܒܬ ܡܨܚ ܦܪܣܚ ܚܘܪܙܐ ܚܝܐ ܒܕܥܬܝܕ. ܒܣܒܪܐ ܝܘܢ ܕܚܙܚ ܚܕܕܐ ܓܘ ܚܘܪܙܐ ܕܒܐܬܝܐ ܝܠܗ. ܗܕܝܐ ܒܬ ܫܒܩܢܘܟܘܢ ܒܫܝܢܐ ܘܡܢܕܪܫ ܛܥܢܐ ܝܘܢ ܪܒܐ ܡܢܬܐ ܡܢ ܪܒܝ ܣܡ ܕܡܫܘܪܟ ܠܗ ܥܡܢ. ܬܘܕܝ ܪܒܝ ܣܡܝܪ. ܬܘܕܝ ܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܦܘܫܘܢ ܒܫܠܡܐ.